ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ، ܚܙܝܢ̈ܐ ܕܚܘܪܙܐ ܕܫܡܝܪܡ. ܗܠܒܬ ܐܕܝܘܡ ܝܘܚ ܓܘ ܒܝܬܐ ܕܡܝܩܪܬܐ ܪܒܝܬܐ ܒܗܝܓܐ ܕܐܘܕ، ܐܝܢ ܕܝܠܗ ܪܫܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܒܬ ܗܘܝ ܠܢ ܐܗܐ ܬܦܩܬܐ ܥܡܗ ܩܕ ܗܡܙܡܚ ܒܘܬ ܪܒܐ ܢܘܩܙ̈ܐ ܐܣܝ̈ܐ، ܝܨܝܦܘܬܐ ܕܚܘܝܕܐ ܕܢܫ̈ܐ، ܘܗܠܒܬ ܝܨܝܦܘܬܐ ܕܐܪܚܬܢ ܡܝܩܪܬܐ ܩܐ ܐܕܝܘܡ ܝܘܡܐ. ܩܐ ܒܘܬ ܗܕܟܐ ܦܘܫܘܢ ܡܢܢ ܩܕ ܚܙܚ ܐܗܐ ܬܦܩܬܐ. ܐܪܚܬܐ ܕܚܠܩܬܐ ܕܐܕܝܘܡ ܝܠܗ ܡܢ ܦܪ̈ܨܘܦܐ ܕܦܠܚ ܠܗܝ ܒܓܓܠ̈ܐ ܬܪܒܝܬܢܝ̈ܐ ܘܟܢܘܫܝܝ̈ܐ، ܝܨܝܦܬܐ ܒܨܒܘ̈ܬܐ ܕܥܕܬܐ ܘܡܚܡܝܬܐ ܕܝܪܬܘܬܐ، ܘܝܕܥܬܐ ܝܠܗ ܒܟܫܝܪܘܝܬ̈ܐ ܟܢܘܫܝܝ̈ܐ ܘܗܕܝܪܘܬܐ ܒܦܥܠܝܬ̈ܐ ܡܫܚܠܦ̈ܐ ܡܪܕܘܬܢܝ̈ܐ ܕܝܠܢܝ̈ܐ ܒܙܕܩܐ ܕܐܡܘ̈ܬܐ ܙܥܘܪ̈ܐ، ܘܪܚܫܬܐ ܠܩܕܡܐ ܒܡܨܝܬ̈ܐ ܕܢܫ̈ܐ ܕܝܠܢܐܝܬ ܓܘ ܕܗܘܟ. ܘܥܡ ܐܗܐ ܐܡܝܢܬܐ ܝܠܗ ܒܡܐܙܠܬܐ ܬܪܒܝܬܢܝܬܐ ܠܡܩܝܡܬܐ ܕܕܪ̈ܐ ܥܠ ܐܣܐ ܝܘܠܦܢܝܐ. ܐܪܚܬܐ ܕܐܕܝܘܡ ܪܒܝܬܐ ܒܗܝܓܐ ܕܐܘܕ، ܪܫܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܒܫܝܢܐ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ، ܗܠ ܕܗܘܚ ܥܡ ܪܒܝܬܐ ܒܗܝܓܐ ܕܐܘܕ. ܪܒܐ ܒܫܝܢܐ ܒܝܟܝ ܚܕܐ ܓܗܐ ܐܚܪܬܐ ܪܒܝܬܐ ܒܗܝܓܐ، ܓܘ ܕܐܗܐ ܬܦܩܬܐ ܡܢܢ. ܪܒܐ ܝܘܚ ܚܕܝܐ ܕܝܘܬ ܐܕܝܘܡ ܡܢܢ ܓܘ ܕܐܗܐ ܚܘܪܙܐ ܕܝܢ. ܗܘܝܬ ܒܣܝܡܬܐ ܪܒܐ ܥܙܝܙܬܐ ܡܝܩܪܬܐ ܡܪܝܡ، ܐܢܬܝ ܘܟܠܝܗܝ ܐܢܐ ܗܕܡ̈ܐ ܕܝܠܗ ܡܢܟܝ ܕܐܬܝܪܝܬܐ ܕܣܘܪܝܝܬܐ ܐܬܝܬܘ ܓܪܝܫܐ ܝܐ ܙܚܡܬ ܕܐܬܝ ܠܐܟܐ، ܗܘܝܬܘ ܒܣܝܡ̈ܐ ܪܒܐ. ܒܣܝܡܬܐ ܪܒܐ. ܪܒܝܬܐ، ܐܝܟ ܕܝܕܥܚ ܝܘܬ ܪܫܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܡܚܘܒܚ ܕܝܕܥܚ ܒܘܬ ܫܘܪܝܐ ܕܚܘܝܕܐ، ܡܢ ܐܝܡܢ ܝܠܗ ܡܫܘܪܝܐ ܡܫܘܬܐܣܐ، ܗܠܒܬ ܝܥܢܝ ܚܕܟܡܐ ܡܘܕܥܢܘܝܬ̈ܐ ܝܢ معلومات ܫܒܘܩ ܐܡܪܚ ܒܣ ܕܚܘܝܕܐ ܘܫܬܐܣܬܐ ܕܝܗ. ܗܠܒܬ ܚܘܝܕܐ ܫܘܬܐܣܐ ܝܠܗ ܫܢܬܐ ܕ1992، 3 ܒܝܪܚܐ ܕܐܝܪ، ܒܬܪ ܕܗܘܐ ܗܘܐ ܠܢ ܦܨܠܐ ܓܘ ܐܩܠܝܡܐ ܕܟܘܪܕܣܬܢ، ܟܠܗ ܐܢܐ ܐܡܘ̈ܬܐ ܕܗܘܐ ܠܐܟܐ ܣܘܙܓܪܗ ܓܢܝܗܝ، ܥܒܕ ܗܘܐ ܠܗ ܣܥܝܬ̈ܐ، ܥܒܕ ܗܘܐ ܠܗ ܟܠ ܚܕ ܩܐ ܓܢܝܗܝ، ܐܝܓܗ ܐܢܝ ܝܠܗ، ܝܥܢܝ، ܐܡܪܚ ܢܝ ܓܘܢܩ̈ܐ ܘܚܡܬ̈ܐ، ܢܫ̈ܐ ܕܝܗܝ. ܗܪ ܒܗܝ ܥܕܢܐ ܐܘܦ ܐܚܢܢ ܐܝܟ ܐܘܡܬܐ ܐܫܘܪܝܬܐ ܐܝܬ ܗܘܐ ܠܢ ܚܕܟܡܐ ܢܫ̈ܐ ܟܫܝܪ̈ܐ، ܫܘܪܝܐ ܝܗܘܐ ܩܕܡܝܐ ܡܢ، ܝܥܢܝ، ܐܝܬ ܗܘܐ ܠܗ ܚܘܒܐ ܕܐܘܡܬܐ ܡܢ ܚܘܪܪܐ ܡܙܝܢܐ ܝܗܘܐ ܡܫܘܬܦܐ ܓܘ ܥܕܢܐ ܕܝܗܘܐ كفاح مسلح، ܘܗܪ ܒܗܝ ܥܕܢܐ ܨܠܐ ܗܘܐ ܠܗ ܠܐܟܐ، ܥܒܕ ܗܘܐ ܠܗ ܚܘܝܕܐ ܕܢܫ̈ܐ، ܥܒܕ ܗܘܐ ܠܗ ܣܥܬܐ ܕܚܘܝܕܐ. ܕܐܟܝ ܕܐܡܝܪܝ ܫܘܪܝܐ ܩܐܠܟܝ 3 ܒܝܪܚܐ ܕܐܝܪ 1992. ܐܝܢܐ ܗܠܒܬ، ܠܘܡܕܐ ܩܕܡܝܐ ܗܘܐ ܠܗ 1997. ܗܘ ܩܕܡܝܐ ܝܗܘܐ ܩܕܡ ܡܫܬܐܣܬܐ ܝܥܢܝ؟ ܠܐ، ܒܬܪ ܡܫܬܐܣܬܐ. ܒ5 ܫܢ̈ܐ. ܐܘܟܝ. ܝܥܢܝ ܚܙܐ ܠܟܝ ܗܕܝܪܘܬܐ ܕܐܢܐ ܢܫ̈ܐ، ܝܥܢܝ ܚܕܟܡܐ ܗܡܙܡ ܠܢ ܒܣ ܕܗܘ ܡܢܕܝ، ܡܗܕܪܬܐ ܝܢ ܗܕܝܪܘܬܐ ܕܝܗ، ܝܢ ܐܡܪܚ، ܗܘܐ ܠܗ ܚܕ تشجيع ܩܐܠܗ ܩܕ ܥܒܪܝ ܓܘ ܗܕܟܐ ܫܘܬܐܣܐ، ܕܐܟܝ ܝܗܘܐ ܝܥܢܝ ܐܢܐ ܫܘܪܝܐ ܕܝܗ؟ أكيد، ܐܢܐ ܠܐ ܝܘܢ ܗܘܐ ܠܐܟܐ، ܒܣ ܗܠܒܬ ܫܡܝܥܬܢ ܘܨܘܚܨܝܬܢ ܕܝܗ، ܝܥܢܝ ܐܡܪܝ ܗܘܐ ܐܙܠܚ ܗܘܐ ܠܦܢܝܬܐ ܒܫܘܦܐ ܫܘܦܐ. ܝܥܢܝ ܩܢܚ ܗܘܐ ܢܫ̈ܐ ܕܝܢ، ܡܕܥܚ ܗܘܐ ܠܗ ܒܘܬ ܦܘܠܚܢܐ ܕܐܝܐ، ܕܐܘܐ ܚܘܝܕܐ، ܕܐܟܝ ܡܕܒܩܝ ܗܘܐ ܡܢ ܬܚܡܢܝܬ̈ܐ، ܡܢ ܦܘܠܚܢ̈ܐ، ܡܨܐ ܠܗ ܕܩܢܝ ܚܕ ܡܢܝܢܐ ܩܕ ܥܒܪ ܗܘܐ ܠܗ ܝܥܢܝ ܝܗܒܬ ܠܗ ܚܕ وعي ܫܒܘܩ ܐܡܪܚ ܩܕ ܥܒܪܝ ܘܡܫܘܬܦܝ، ܝܥܢܝ ܐܚܟܝ ܠܐ ܝܠܗ ܫܘܦܐ ܕܝܗ ܓܘ ܒܝܬܐ، ܝܥܢܝ ܐܘܦ ܐܝܬ ܠܗ ܫܘܦܐ ܒܪܝܐ ܗܪ ܐܝܐ ܡܕܥܝ ܗܘܐ ܠܗ إنه لازم ܝܠܗ ܐܠܝܟܘܢ، ܢܩܒܐ ܠܐ ܝܠܗ ܒܣ ܩܕ ܬܓܒܪܐ ܓܘ ܒܝܬܐ، ܐܠܐ لازم ܦܠܛܐ. ܐܝܬ ܠܗ ܦܘܠܚܢ̈ܐ ܐܚܪ̈ܢܐ، ܐܝܐ ܡܨܝܐ، ܐܝܬ ܠܗ ܡܨܝܬ̈ܐ ܩܕ ܐܙܠܐ ܒܫܘܦܢ̈ܐ ܐܚܪ̈ܢܐ، ܦܠܚܐ ܦܘܠܚܢ̈ܐ ܐܚܪ̈ܢܐ ܘܕܪ ܡܢ ܒܝܬܐ. ܡܨܐ ܗܘܐ ܠܗ ܚܕ ܡܢܝܢܐ ܪܒܐ ܨܦܝܝ ܩܕ ܩܢܝ ܗܘܐ، ܘܗܪ ܒܗܝ ܥܕܢܐ ܐܢܝ ܝܗܘܐ ܪܒܐ، ܝܥܢܝ، ܐܡܪܚ ܐܝܬ ܗܘܐ ܠܗ ܚܕ ܚܘܒܐ ܩܐ ܕܗܘ ܡܢܕܝ. ܐܬܐ ܗܘܐ ܠܗ ܘܦܠܚ ܗܘܐ ܠܗ ܘܡܙܝܕ ܗܘܐ ܠܗ ܡܢܝܢܐ ܫܢܬܐ ܩܐ ܫܢܬܐ، ܘܩܡ ܠܗ، ܝܥܢܝ، ܕܐܡܪܝ ܠܗ step by step، ܡܬܓܒܘܪ ܫܘܠܢܝܗܝ، ܡܬܓܒܘܪ ܐܘܪܚܐ ܕܦܠܚܬܐ ܕܝܗܝ. ܝܥܢܝ ܫܒܘܩ ܐܡܪܚ ܐܘܐ ܝܗܘܐ ܢܝܫܐ ܐܣܝܐ ܝܢ ܩܕܡܝܐ ܩܐ ܡܫܬܐܣܬܐ ܕܚܘܝܕܐ؟ ܗܐ، ܗܕܟ ܝܗܘܐ. ܩܡ ܐܢ ܡܠܚ ܣܥܬܐ، ܝܥܢܝ ܒܠܟܐ ܫܒܥܐ ܬܡܢܝܐ ܗܘܐ ܗܘܐ، ܒܬܪ ܗܕܟ ܡܢܝܢܐ ܦܝܫܠܗ ܙܝܕܐ. ܝܥܢܝ ܚܕ ܡܢ ܫܡܥܐ ܡܢܕܝ ܐܚܪܬܐ ܦܘܠܚܢܐ ܕܚܘܝܕܐ، ܣܥܝ̈ܬܐ ܕܝܥܒܕܝ ܗܘܘ ܠܗ، ܣܚܒܪ̈ܝܬܐ ܕܝܐܙܠܝ ܗܘܘ ܠܫܘܦܢ̈ܐ ܐܚܪ̈ܢܐ، ܡܛܘܪܢܘܬܐ ܕܐܬܐ ܒܓܢܗ ܕܝܗ، ܕܘܪ̈ܝܬܐ ܕܝܥܒܕܝ ܗܘܘ ܠܗ. ܗܘܐ ܠܗ ܚܕ حافز ܩܐ ܢܫ̈ܐ ܐܚܪ̈ܢܐ ܩܕ ܐܦ ܐܢܝ ܦܝܫܝ ܗܘܘ ܣܘܓܠܐ ܥܒܝܪܐ ܓܘ ܗܐ، ܦܝܫܝ ܗܘܘ ܗܕܡܝ̈ܬܐ ܓܘ ܚܘܝܕܐ. ܪܒܐ ܨܦܝܝ. ܡܚܘܒܚ ܕܝܕܥܚ، ܝܥܢܝ، ܒܫܘܪܝܐ ܕܫܬܐܣܬܐ، ܡܘܕܝ ܗܘܐ، ܝܥܢܝ، ظروف ܚܕܪ̈ܘܢܝܗܝ، ܡܘܕܝ ܚܙܐ ܠܗܘܢ ܥܣܩܘܝܬ̈ܐ ܝܢ ܩܛܪ̈ܐ ܫܒܘܩ ܐܡܪܚ؟ أكيد، أكيد ܐܝܬ ܥܣܩܘܝܬ̈ܐ. ܣܒܒ ܐܬܝ ܡܢ ܟܘ ܡܢܕܝ ܗܘܬ ܥܒܕܐ ܫܘܠܐ. ܗܠܒܬ. ܘܐܘܐ ܫܘܠܐ ܓܢܒܪܐ ܒܥܝܐ ܠܗ ܓܘܓܬܐ ܠܩܕܡܐ ܘܝܕܥܬ ܒܓܢܟܝ ܗܝܓܗ ܙܘܙ̈ܐ ܪܒܐ ܠܝܬ ܗܘܐ، ܐܘܪܚܐ ܕܐܙܠܬܐ ܘܐܬܝܬܐ ܝܗܘܐ ܪܒܐ ܒܨܝܪܬܐ، ܠܐ ܝܗܘܐ ܡܚܕܝܐ. ܕܝܗ تكنولوجيا موبايل ܝܠܗ في غنى إنه ܐܢܐ ܩܕ ܐܙܠܢ ܐܘܪ̈ܚܬܐ ܕܚܕ ܣܥܬ، ܬܪܝ ܣܥܬ ܕܡܛܢ ܠܚܕ ܫܘܦܐ، ܐܝܢܐ ܟܠ ܫܘܠܐ ܚܘܕܐ ܝܠܗ ܒܕܐܘܐ تكنولوجيا. ܐܢܝ ܗܝܓܗ ܠܝܬ ܗܘܐ ܐܢܐ ܡܢܕܝܢ̈ܐ، ܟܠ ܡܢܕܝ بجهود ذاتية. ܐܝܬ ܗܘܐ ܠܗܘܢ ܚܕ ܫܘܦܐ ܕܡܓܡܥܝ ܗܘܘ ܓܘܗ، ܫܒܘܩ ܐܡܪܚ ܡܐܟ ܩܢܛܪܘܢ ܝܗܘܐ ܫܩܝܠܐ ܗܘܐ ܠܗ ܩܐܠܗ ܩܕ ܐܝܬ ܗܘܐ، ܓܡܥܝ ܗܘܘ، ܥܒܕܝ ܗܘܘ ܟܦܫܝܬ̈ܐ ܗܕܟܐ ܡܢܕܝ؟ ܗܐ، ܩܕܡܝܐ ܐܝܬ ܗܘܐ ܐܟܐ ܓܘ ܕܗܘܟ ܘܐܝܬ ܗܘܐ ܓܘ ܐܪܒܝܠ. ܐܝ ܒ90 ܗܡܙܘܡܐ. 90، ܗܐ، ܘܝܥܢܝ ܐܢ ܡܠܚ ܠܫܢܬܐ ܩܕܡܝܬܐ ܠܐ، ܐܝܢܐ ܒܬܪ ܗܕܟ ܩܡ ܠܗ ܡܣܘܙܓܪܗ ܓܢܝܗܝ، ܩܡ ܗܘܐ ܠܗ ܫܘܦܐ، ܟܦܫܝ ܗܘܘ، ܝܥܢܝ ܡܬܘܓܒܪܗ ܓܢܝܗܝ، ܡܪܝܙܝ ܠܗ ܓܢܝܗܝ. ܨܦܝܝ. ܡܘܕܝ ܗܘܐ ܐܢܝ، ܫܒܘܩ ܐܡܪܚ، ܚܘܪܙܐ ܒܫܘܪܝܐ، ܗܠ ܕܝ ܗܡܙܘܡܚ ܒܫܘܪܝܐ، ܐܢܝ ܚܘܪܙܐ ܕܫܒܘܩ ܐܡܪܚ ܐܘ ܟܫܝܪܘܝܬ̈ܐ ܝܢ نشاطات ܕܩܡ ܥܒܕܝ ܗܘܘ ܠܗ، ܝܢ ܫܒܘܩ ܐܡܪܚ ܢܘܩܙܐ ܩܕܡܝܐ ܕܦܠܚ ܠܗܘܢ ܥܠܝܗܝ؟ ܢܘܩܙܐ ܩܕܡܝܐ ܝܗܘܐ ܩܢܝܬܐ، ܩܢܝܬܐ ܕܢܫ̈ܐ، ܩܕ ܐܬܝ ܐܝܐ، ܐܬܝ ܠܐ ܝܘܬ ܒܣ ܐܠܗܐ ܝܗܒܠ ܠܟܝ ܩܕ ܦܠܚܬ ܓܘ ܒܝܬܐ، ܠܐ. ܐܬܝ ܐܝܬ ܠܟܝ ܡܨܝܬ̈ܐ ܩܕ ܡܨܝܬ ܦܠܚܬ، ܩܕ ܫܩܠܬ ܗܩܘܝܬ̈ܟܝ، ܙܕܩ̈ܟܝ، ܦܠܚܬ، ܝܗܒܬ ܡܢ ܦܘܠܚܢܟܝ، ܡܢ ܡܨܝܬ̈ܐ ܕܝܟܝ ܩܐ ܢܫ̈ܐ ܐܚܪ̈ܢܐ، ܩܕ ܐܘܦ ܐܢܝ ܫܩܠܝ ܦܣܥܝܬ̈ܐ ܐܚܪ̈ܢܐ، ܘܗܪ ܗܕܟ ܩܕ ܡܙܝܕܚ ܡܢ ܡܛܘܪܢܘܬܐ ܕܝܗ، تثقيف ܕمرأة ܒܘܬ ܟܠ مجالات. ܐܝܓܗ ܝܠܗ علمية، ثقافية، ܐܘܦ ܕܘܪ̈ܝܬܐ ܕܐܣܝܘܬܐ، ܝܥܢܝ تمريض ܝܥܒܕܝ ܗܘܘ. ܦܐ ܪܒܐ ܐܝܬ ܗܘܐ ܠܗ، ܝܥܢܝ، ܬܚܡܢܝܬ̈ܐ ܨܦܝܝ، ܕܡܨܐ ܠܗ ܩܕ ܡܡܛܝ ܠܗ ܘܗܠ ܐܕܝܘܡ ܐܚܢܝ ܚܙܝܐ ܕܐܢܐ 33 ܫܢ̈ܐ ܐܝ ܡܢܙܠܬܐ ܓܘܓܬܐ ܝܠܗ. ܣܒܒ ܗܘܠܗ ܡܫܘܪܝܬܐ ܒܐܘܪ̈ܚܬܐ ܬܪ̈ܝܨܐ، ܒܐܘܪ̈ܚܬܐ ܡܘܬܒܐ ܝܠܗ، ܝܥܢܝ ܐܘܪܚܐ ܨܦܝܝ، ܩܕ ܡܨܚ ܐܚܢܝ ܗܠ ܐܕܝܘܡ ܡܟܡܠܚ ܘܓܘܓܚ ܠܗܘ ܫܘܦܐ ܕܝܗܘܐ ܡܫܘܪܝܐ. ܘܗܠܒܬ ܐܝܢܐ ܒܘܫ ܡܛܘܪܢܘܬܐ ܗܘܐ ܠܗ ܚܕ ܫܢ̈ܐ ܐܚܪ̈ܝܐ، ܣܒܒ ܟܠ ܕܘܢܝܐ ܝܠܗ ܥܒܪܬܐ ܓܘ تطور، ܝܥܢܝ ܝܠܗ technology، تطور ܐܚܪܢܐ. ܐܢܐ ܐܘ ܡܢܕܝ ܒܥܝܢ ܗܘܐ ܒܩܪܢ ܗܘܐ ܠܟܝ، ܝܥܢܝ ܚܙܝܐ ܝܘܬ ܚܕ ܫܘܚܠܦܐ ܒܦܘܠܚܢܐ ܕܚܘܝܕܐ ܡܢ ܫܘܪܝܐ ܕܡܫܬܐܣܬܐ ܕܝܗ ܗܠ ܐܕܝܘܡ ܝܘܡܐ؟ أكيد. ܝܥܢܝ ܗܘܝܐ ܝܠܗ ܚܕ ܛܘܪܐ ܒܦܘܠܚܢܐ؟ أكيد، أكيد ܐܝܬ ܛܘܪܐ. ܝܥܢܝ ܐܝܓܗ مثلا ܕܐܡܪܢ ܗܘܐ ܠܟܝ على نطاق المنطقة. ܐܝܟ ܡܨܝܬܐ ܕܝܗ، ܫܘ ܐܡܪܚ. ܗܕܝܐ ܠܐ، ܗܕܝܐ ܝܘܚ ܡܢ ܛܟܣܝܬ̈ܐ ܐܚܪ̈ܢܐ، ܡܢ ܫܘܦܢ̈ܐ ܐܚܪ̈ܢܐ، ܝܘܚ حضارة مؤتمرات، ندوات، ورش عمل، ܡܢ ܟܠ ܣܥܝܬ̈ܐ ܐܚܪ̈ܢܐ ܝܘܚ ܒܫܩܠܐ ܘܝܗܒܐ. ܪܒܐ ܨܦܝܝ. ܗܡܙܡܚ ܒܣ ܕܥܒܪܬܐ ܕܝܟܝ ܒܚܘܝܕܐ، ܕܐܟܝ ܗܘܐ ܠܗ، ܕܐܟܝ ܫܩܠ ܠܟܝ ܪܫܢܘܬܐ ܕܐܗܐ ܚܘܝܕܐ ܘܡܬܓܒܪܬܐ ܕܝܗ ܗܠ ܐܕܝܘܡ ܝܘܡܐ؟ ܐܢܐ ܚܝܢܬܐ ܕܒܓܕܕ ܝܢ ܗܘܐ. ܗܠܒܬ ܥܕܢܐ ܕܗܘܐ ܗܘܐ ܫܘܠܛܢܐ ܕܕܥܒܪ ܠܝܬ ܗܘܐ ܠܢ ܐܘܪܚܐ ܩܕ ܐܚܢܢ ܗܘܚ ܗܘܐ ܐܙܕ ܩܕ ܥܒܪܚ ܗܘܐ ܓܘ ܕܐܢܐ ܫܘܦܢ̈ܐ. 2003 ܒܬܪ ܕܢܦܠ ܠܗ ܫܘܠܛܢܐ ܗܘܐ ܠܗ ܚܕ ܦܘܪܣܬ. ܕܘܙܘܬܐ ܐܢܐ ܡܢ ܐܡܝ̈ܐ ܕܢܫ̈ܐ، ܐܢܐ ܥܒܪܢ ܓܘ ܕܐܝܐ ܣܥܬܐ ܘܪܒܐ ܝܘܢ ܚܕܝܬܐ. ܝܥܢܝ ܕܘܙܘܬܐ ܐܡܪܢ ܠܟܝ ܡܢ ܟܠ ܠܒܝ ܝܘܢ ܐܢܐ ܥܒܪܬܐ، ܣܒܒ ܣܢܝܩܬܐ ܝܘܢ ܗܘܐ، ܐܝܬ ܗܘܐ ܚܕ ܫܘܦܐ ܣܦܝܩܐ ܓܘ ܚܝܘܬܝ ܒܥܝܢ ܗܘܐ ܡܠܝܢ ܗܘܐ ܠܗ. ܐܘܐ ܝܗܘܐ ܚܕ ܡܢܕܝ ܚܘܠܡܐ ܩܐܠܝ. ܐܝܓܗ ܥܒܪܝ ܡܢ ܕܗܘ ܝܘܡܐ ܘܗܠ ܐܕܝܘܡ ܐܢܐ ܝܘܢ أمين، ܝܥܢܝ ܩܕ ܐܢܐ ܦܠܚܢ ܓܘ ܕܐܘܐ ܫܘܦܐ. 2007 ܣܩ ܗܘܐ ܠܢ ܠܐܟܐ، ܗܠ 2015، ܠܘܡܕܐ ܕ7، ܥܒܪ ܗܘܐ ܠܝ ܓܘ ܠܘܡܕܐ، ܦܝܫ ܗܘܐ ܠܝ ܡܓܘ ܒܝܬܐ ܪܫܬܐ ܝܥܢܝ ܕܚܘܝܕܐ. ܠܘܡܕܐ ܕܬܡܢܝܐ ܘܠܘܡܕܐ، ܐܢܐ ܬܠܬܐ ܕܘܪ̈ܝܬܐ ܐܢܐ ܝܘܢ، ܝܥܢܝ ܡܫܬܐܠܢܬܐ ܕܚܘܝܕܐ. ܪܒܐ ܨܦܝܝ. ܡܘܕܝ ܝܗܘܐ ܓܘ ܬܚܡܢܬܐ ܕܝܟܝ، ܐܝܓܗ ܕܥܒܪܚ ܫܩܠܚ ܪܫܢܘܬܐ ܕܐܗܐ ܚܘܝܕܐ، ܠܡܘܕܝ ܝܬ ܗܘܐ ܡܚܘܒܐ ܦܠܚܬ ܗܘܐ، ܡܘܕܝ ܫܒܘܩ ܐܡܪܚ ܢܘܩܙܐ ܐܣܝܐ ܐܝܬ ܗܘܐ ܡܘܚܒ ܠܟܝ ܕܦܠܚܬ ܥܠܗ ܩܕ ܒܘܫ ܗܘܐ ܛܘܘܪܐ ܒܦܘܠܚܢܐ ܕܚܘܝܕܐ؟ ܐܝܬ ܗܘܐ ܠܝ ܬܚܡܢܬܐ ܐܘ، ܝܥܢܝ ܪܒܐ ܡܢܕܝܢ̈ܐ ܝܠܗ، ܒܣ ܐܘ ܡܢܕܝ ܩܕܡܝܐ، ܚܘܝܕܐ ܠܐܙܡ ܗܘܐ ܕܡܐ ܚܕܬܐ. ܚܘܠܡܝ ܝܗܘܐ ܩܕ ܐܝܐ فئة ܢܩܒ̈ܐ، ܝܥܢܝ ܚܡܬܐ ܙܥܘܪ̈ܐ، ܝܥܢܝ ܥܒܪܝ، ܣܒܒ ܐܚܢܢ ܐܙܢ̈ܐ ܝܘܚ. ܐܝܢܐ ܐܢܐ ܝܘܒܠ̈ܐ ܕܝܢܐ ܐܬܝܐ ܐܢܝ ܒܬ ܡܟܡܠܝ ܐܝ ܡܙܠܬܐ ܕܝܘܚ ܐܚܢܢ ܓܘܝܓ ܠܗ. ܘܗܪ ܒܗܝ ܥܕܢܐ ܚܘܠܡܝ ܝܗܘܐ ܕܥܒܕܢ ܗܘܐ ܬܪܡܝܬܐ، ܩܕ ܗܘܐ ܗܘܐ ܙܘܙܐ، ܩܕ ܡܨܚ ܗܘܐ ܒܘܫ ܥܒܕܚ ܗܘܐ ܚܘܦܛܐ ܩܐ ܚܘܝܕܐ. ܐܝܢܐ ܠܝܬ ܗܘܐ ܠܝ ܪܒܐ إقبال ܬܡܐ، ܣܒܒ ܐܢܐ 2015 ISIS ܝܗܘܐ ܓܘ ܕܫܬܐ ܕܢܝܢܘܐ ܡܘܨܠ، ܪܒܐ ܐܗܘܠ ܐܩܢܘܡܝܐ ܠܐ ܝܗܘܐ ܨܦܝܝ، ܠܐ ܡܨܐ ܠܢ، ܘܐܚܪܢܐ ܓܢܚ ܝܕܥܬ، ܘܒܬܪ ܗܕܟ ܐܬܐ ܠܗ كورونا ܘܐܝܐ، ܐܢܐ ܟܠܗ ܥܒܕ ܗܘܐ ܠܗ ܡܥܒܕܢܘܬܐ ܐܠ ܝܥܢܝ ܙܘܙܐ، ܠܐ ܡܨܐ ܠܢ ܪܒܐ ܕܡܛܘܪܐ. ܝܥܢܝ ܫܒܘܩ ܐܡܪܚ ܚܕ ܟܠܝ ܠܗ ܦܘܠܚܢܐ ܕܝܘܟܘܢ ܓܘ ܕܗܘ ܥܕܢܐ. ܐܢܐ ܒܥܝܢ ܥܒܕܢ ܬܪܡܝܬܐ ܩܕ ܡܦܪܚ ܗܘܐ ܙܘܙܐ ܩܐ ܚܘܝܕܐ ܩܕ ܒܘܫ ܗܘܐ ܗܘܐ ܡܛܘܪܢܘܬܐ. ܬܪܡܝܬܐ ܒܣ ܕܡܘܕܝ ܝܗܘܐ؟ ܒܣ ܕܡܘܕܝ، ܐܙܣܬ. ܐܢܐ ܒܥܝܢ ܥܒܕܢ ܗܘܐ مثلا center، ܗܕܝܐ ܚܙܝܐ ܕܟܠܗ ܣܢܬܪ ܝܠܗ ܩܐ ܣܩܠܬܐ ܕܢܫ̈ܐ. ܫܒܘܩ ܡܢ ܗܕܟ ܐܝܬ ܗܘܐ ܠܝ ܚܕ ܚܘܠܡܐ ܒܥܝܢ ܥܒܕܢ ܗܘܐ ܚܕ ܒܝܬܐ ܕܣܒ̈ܐ ܩܕ ܡܬܓܒܪܚ ܗܘܐ. ܐܬ ܒܓܢܟܝ ܝܕܥܬ ܡܠܬ ܕܝܢ ܪܒܐ ܡܢܝܗܝ ܦܠܛܐ ܝܢܐ ܩܐ ܘܕܪ، ܩܐ ܓܠܘܬܐ. ܦܝܫܐ ܝܠܗ ܐܢܐ ܓܘܪ̈ܐ ܒܫܢ̈ܐ. ܦܝܫܐ ܝܠܗ ܓܘ ܒܝܬܐ. ܠܐ ܝܢܐ ܡܨܝܐ ܩܕ ܬܓܒܪܝ ܓܢܗ. ܐܢܐ ܒܥܝܢ ܥܒܕܢ ܚܕ ܣܥܬܐ، ܗܘܐ دكتور، ܗܘܐ ܗܘܐ ܝܥܢܝ ممرضات ܡܢܗ، ܘܦܠܚ̈ܐ، ܐܢ ܦܠܚ̈ܐ، ܐܢ ܐܢܫ̈ܐ ܝܕܥܬ ܓܢܟܝ ܐܚܢܢ مجتمع ܕܝܢ ܝܠܗ ܡܕܢܚܝܐ ܠܐ ܩܒܠ ܕܐܢܐ ܒܒܝ ܝܢ ܝܡܝ ܐܙܠ ܡܬܢܐ ܓܘ ܒܝܬ ܣܒ̈ܐ. ܐܝܢܐ ܗܪ ܗܘ group ܐܙܠ ܗܘܐ ܠܒܬ̈ܐ ܬܓܒܪ ܗܘܐ ܠܗ، ܐܝܓܗ ܡܢ ܕܪܡܢܢܐ، ܐܝܓܗ ܡܢ ܕܟܬܘܪܐ، ܐܝܓܗ ܡܢ ܟܠ ܡܢܕܝ، ܝܥܢܝ ܚܝܒܬܐ، ܡܣܝܬܐ، ܠܐ ܡܨܝ مثلا. ܐܘܐ ܝܗܘܐ ܚܕ ܚܘܠܡܐ ܩܕ ܥܒܕܢ ܗܘܐ ܠܗ، ܘܠܐ ܡܨܐ ܠܝ ܩܕ ܥܒܕܢ ܡܬܝܢ ܠܐܝܬܘܬܐ، ܣܒܒ ܕܐܟܝ ܕܐܡܪܝ ܩܐܠܟܝ ܐܝܬ ܗܘܐ ܠܢ ܐܢܐ ܥܣܩܘܝܬ̈ܐ ܐܩܢܘܡܝ̈ܐ. ܝܥܢܝ ܠܐ ܡܘܫܟܚ ܠܘܟ ܡܫܘܩ ܐܡܪܚ ܚܕܐ ܡܛܟܣܬܐ، ܝܥܢܝ ܚܕ ܩܕ ܡܬܓܒܪܝܬܘܢ ܡܢܗ، ܗܕܟܐ ܫܘܠܢ̈ܐ، ܠܐ ܐܚܟܝ ܐܝ ܬܪܡܝܬܐ، ܬܪܡܝܬܐ ܐܚܪܢܐ، ܡܐܟ ܬܪܡܝܬܐ ܕܐܡܪܚ ܩܢܛܪܘܢ ܡܣܩܠܬܐ ܐܘ مركز تجميل. ܗܐ، ܠܐ، ܐܢܐ ܗܘܝܐ ܝܠܗ ܪܒܐ ܛܝܡܐ. ܝܕܥܬ ܒܓܢܟܝ ܪܒܐ ܛܝܡܢܐ ܝܠܗ. ܝܥܢܝ ܐܝ ܕܘܟܬܐ ܕܣܢܕܠܝ، ܠܐ ܣܢܕܠܝ ܒܕܐܘܐ ܙܘܙܐ ܝܥܢܝ. ܐܝܬܠܢ ܚܕ ܩܛܥܐ ܕܥܦܪܐ ܠܐܟܐ ܓܘ ܕܗܘܟ 1500 ܡܬܪܐ ܒܥܝܢ ܥܒܕܢ ܗܘܐ ܠܗ، ܝܥܢܝ روضة وحضانة، ܐܘܦ ܐܘܢ ܒܥܝܐ ܝܠܗ ܙܘܙܐ ܪܒܐ. ܠܐ ܝܘܚ ܒܡܨܝܐ ܩܕ ܡܝܬܚ ܠܗ ܠܐܝܬܘܬܐ. ܐܢܐ ܝܗܘܐ ܚܕܟܡܐ ܚܘܠܡܐ، ܝܥܢܝ ܥܠܬܐ ܕܦܫܡܬܐ ܝܠܗ ܠܐ ܡܨܐ ܠܢ ܩܕ ܥܒܕܚ ܠܗ ܗܠ ܐܕܝܘܡ. ܒܣܒܪܐ ܝܘܚ ܩܐ ܫܢ̈ܐ ܐܬܝܢ̈ܐ ܩܕ ܡܨܚ ܡܟܡܠܚ. أكيد، ܒܚܝܠܐ ܕܐܠܗܐ. ܒܠܟܐ ܡܢ ܕܐܗܐ ܚܘܪܙܐ ܝܠܗ، ܝܥܢܝ ܚܕܐ ܡܫܡܥܬܐ ܕܩܠܐ ܩܕ ܒܚܝܠܐ ܕܐܠܗܐ، ܝܥܢܝ ܡܬܡܡ ܐܘܐ ܫܘܠܐ ܘܐܘܐ ܦܘܠܚܢܐ ܕܝܘܟܘܢ. ܗܠܒܬ، ܝܥܢܝ ܡܢܕܝ ܪܒܐ ܐܢܢܩܝܐ ܝܠܗ، ܪܒܐ ܫܦܝܪܐ ܝܠܗ، ܘܚܕܝܐ ܝܘܚ ܕܚܫܡܝܐ ܐܝܬܢ ܗܕܟܐ ܬܪܡܝܬܐ، ܘܒܚܝܠܐ ܕܐܠܗܐ ܒܬ ܐܬܝ ܩܐ ܡܬܡܘܡܐ ܩܐ ܕܥܬܝܕ، أكيد ܝܠܗ ܩܐ ܗܢܝܢܐ ܕܒܢܝ̈ ܥܡܐ ܕܝܢ، ܐܢ ܝܠܗ ܠܐܟܐ ܓܘ ܕܗܘܟ ܝܢ ܓܘ ܐܪܫܟܝܬܐ ܒܓܕܕ، ܟܠܗ ܫܘܦܢ̈ܐ ܕܝܠܗ ܒܢܘܢ̈ܐ ܕܥܡܐ ܕܝܢ ܓܘܗ. أكيد، ܐܚܢܢ ܠܝܬ، ܝܥܢܝ ܠܝܬ، حتى ܒܓܕܕ ܨܠܝܬܢ ܗܘܐ، ܒܥܕܢܐ ܕܐܝܬ ܗܘܐ ܐܘܐ ܟܡܦܐ ܕܡܪܝܡ ܥܕܪܐ ܕܝܗܘܐ ܓܘ ܙܝܘܢܐ، ܬܡܐ ܟܘܦܫ ܠܝ ܒܢܬ̈ܐ ܘܬܒܠܢ ܡܢܝܗܝ ܘܐܡܝܪܝ ܩܐܠܝܗܝ ܐܢܐ ܒܚܙܝܢ ܠܘܟܘܢ ܚܕ ܣܢܕܢܐ ܩܕ ܒܥܝܢ ܐܢܐ ܢܩܒ̈ܐ ܕܝܠܗ ܠܐܟܐ ܕܠܐ ܫܘܠܐ، ܥܒܕܚ ܠܝ ܚܕ حضانة ܠܐܟܐ ܩܕ ܗܡ ܦܠܚܝ ܘܗܡ ܐܝ ܕܝܠܗ ܦܠܚܬܐ ܩܕ ܡܝܬܝܐ ܠܗ ܒܢܘܢ̈ܐ ܕܝܗ ܠܐܟܐ. ܚܪܬܐ ܠܐ ܡܨܐ ܠܗ ܩܕ، ܝܥܢܝ ܡܣܙܓܪܝ ܗܘܐ ܡܢ ܕܗܘ ܡܢܕܝ. ܐܝܢܐ ܐܢܐ ܐܬܝܠܗ ܐܠܝ ܝܘܢ ܘܬܠܗ، ܐܢܐ ܐܡܪܝ ܩܐܠܗ ܐܢܐ ܗܙܪ ܝܘܢ، ܒܣ ܐܚܬܘܢ ܐܘܦ ܫܘܦܐ ܬܡܐ ܗܪ ܓܘ ܕܗܘ ܟܡܦܐ. ܐܝܢܐ ܐܢܝ ܠܐ، ܡܣܘܙܓܪܐ، ܝܥܢܝ ܩܕ ܥܒܕܚ ܗܘܐ ܠܗ ܗܘ ܫܘܠܐ. ܪܒܐ ܨܦܝܝ. ܝܥܢܝ ܗܠ ܐܕܝܘܡ ܝܘܡܐ ܐܢܝ ܝܗܘܐ ܫܒܘܩ ܐܡܪܚ ܢܘܩܙ̈ܐ ܝܢ ܚܘܟܡ̈ܐ ܝܢ ܫܒܘܩ ܐܡܪܚ ܦܘܠܚܢ̈ܐ ܕܡܘܚܒ ܠܟܝ ܕܥܒܕܬ ܗܘܐ ܠܗܘܢ، ܘܗܪ ܡܓܪܘܒܐ ܝܬܝ ܗܠ ܐܕܝܘܡ ܝܘܡܐ ܩܕ ܡܬܓܒܪܬ ܠܗܘܢ ܩܐ ܚܘܝܕܐ؟ أكيد، ܐܢܐ ܠܐ ܡܪܦܢ ܐܝܕܐ ܡܢܗ. أكيد. ܟܠܝܬܐ ܠܝܬܢ. ܠܐ، ܠܐ، ܝܥܢܝ ܐܝܬܢ ܐܡܝܢܘܬܐ ܒܡܙܠܬܐ ܒܚܝܠܐ ܕܐܠܗܐ. ܗܕܟ ܝܠܗ. ܘܦܘܠܚܢ̈ܐ ܐܚܪ̈ܢܐ ܥܒܝܕܚ، دورات إعلام ܕܝܘܕܥܐ، ܥܒܝܕܚ دورات تمكين المرأة قيادية. ܥܒܕ ܗܘܐ ܠܝ ܐܢܐ ܬܪܝ ܫܢ̈ܐ ܐܚܪ̈ܝܐ ܚܕ ܟܡܦܐ، ܫܢܬܐ ܩܕܡܝܬܐ ܩܡ ܥܒܕܚ ܗܘܐ ܠܗ ܓܘ ܡܬܐ ܕܟܘܪܝ ܓܒܢܐ، ܫܢܬܐ ܬܪܝ ܩܡ ܥܒܕܚ ܗܘܐ ܠܗ ܓܘ ܒܚܬܡܐ، ܩܘܪܒܐ ܠ60، 70 ܗܕܡܝ̈ܬܐ ܕܚܘܝܕܐ، ܦܝܫܝ ܗܘܘ ܬܠܬܐ ܝܘܡܢ̈ܐ ܓܘ ܕܗܘ ܟܡܦܐ، ܘܐܝܬ ܗܘܐ ܠܢ ܚܘܪܙܐ، ܐܝܬ ܗܘܐ ܠܢ محاضرات، ܡܢܕܝܢ̈ܐ، ܩܕ ܐܦ party ܥܒܕܚ ܗܘܐ. ܪܒܐ ܚܡܠܝ ܗܘܘ، ܝܗܘܐ ܚܕ، ܕܐܡܪܝ ܠܗ تجربة ܚܕܬܐ ܩܐܠܝܗܝ، ܪܒܐ ܝܠܗ ܚܡܝܠܐ. ܗܪ ܗܕܝܐ ܒܐܡܪܐ ܝܢܐ ܒܥܝܚ ܝܥܢܝ ܩܕ ܗܘܐ ܠܢ ܚܕܐ ܓܗܐ ܐܚܪܬܐ ܩܕ ܡܨܝܬ ܥܒܕܬ. ܐܝܢܐ ܗܕܝܐ ܚܕܟܡܐ وضع ܠܐ ܝܠܗ ܨܦܝܝ، ܚܙܚ ܕܐܟܝ ܦܐܫ. ܚܕ ܚܘܠܡܐ ܐܚܪܢܐ ܐܝܬ ܗܘܐ ܠܢ ܩܕ ܥܒܕ ܗܘܐ ܠܝ ܐܫܝܬܐ، ملتقى الأول لطلاب المدارس السريانية. ܐܦ ܗܘܐ ܚܘܠܡܐ ܗܘܐ ܩܐܠܝ ܩܕ ܥܒܕܢ ܗܘܐ ܠܗ، ܒܣ ܐܢܐ ܬܪܝ ܐܬܐ ܗܘܐ ܠܗ ܠܝܬܘܬܐ. أكيد. ܪܒܝܬܐ ܒܗܝܓܗ، ܐܚܢܝ ܒܬ ܗܘܝܐ ܠܢ ܗܡܙܡܬܐ ܒܘܫ ܙܘܕܐ ܒܣ ܕܐܢܐ ܡܠܘܐܐ ܪܒܐ، ܒܣ ܕܫܒܘܩ ܐܡܪܚ ܝܨܝܦܘܬܐ ܝܢ اهتمامات ܕܚܘܝܕܐ ܕܢܫ̈ܐ، ܐܝܢܐ ܗܠܒܬ ܫܩܠܚ ܐܗܐ ܦܪܘܫܐ ܟܪܝܐ ܘܒܕܥܪܚ ܚܕܐ ܓܗܐ ܐܚܪܬܐ ܩܕ ܡܬܡܡܚ ܐܗܐ ܬܦܩܬܐ ܕܝܢ. ܕܥܪܢ ܚܕܐ ܓܗܐ ܐܚܪܬܐ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ ܩܕ ܡܬܡܡܚ ܐܗܐ ܬܦܩܬܐ ܕܝܢ ܗܠܒܬ ܥܡ ܐܪܚܬܢ ܡܝܩܪܬܐ، ܪܒܝܬܐ ܒܗܝܓܗ ܕܐܘܕ، ܐܝ ܕܝܠܗ ܪܫܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܒܫܝܢܐ ܒܝܟܝ ܚܕܐ ܓܗܐ ܐܚܪܬܐ ܪܒܝܬܐ ܒܗܝܓܗ. ܪܒܝܬܐ، ܐܚܢܝ ܗܡܙܘܡܐ ܝܘܚ ܗܘܐ ܒܣ ܕܫܘܪܝܐ ܕܫܘܬܐܣܬܐ ܕܚܘܝܕܐ، ܫܒܘܩ ܐܡܪܚ ܢܘܩܙܐ ܐܣܝܐ ܕܡܘܚܒ ܠܗ ܦܠܚ ܥܠܝܗܝ، ܬܪܝܡܝܬܐ ܕܡܘܚܒ ܠܘܟܘܢ ܥܒܕܝܬܘܢ ܠܗ ܐܕܝܘܡ ܝܘܡܐ. ܒܥܝܚ ܝܕܥܚ ܒܣ ܕܡܚܡܝܬܐ ܕܠܫܢܢ، ܝܕܥܬ ܐܕܝܘܡ ܝܘܡܐ ܠܫܢܐ ܕܝܢ ܝܠܗ ܗܝܝܘܬܢ، ܓܘ ܕܘܟܬܐ ܕܝܘܚ ܒܦܝܫܐ ܓܘܗ. ܡܘܕܝ ܝܢܐ ܦܘܠܚܢ̈ܐ ܕܚܘܝܕܐ ܩܐ ܡܚܡܝܬܐ ܕܠܫܢܐ ܕܝܢ ܩܐ ܐܕܝܘܡ ܝܘܡܐ ܘܐܦ ܡܠܦܬܐ ܕܝܗ ܘܦܪܣܬܗ ܫܒܘܩ ܐܡܪܚ ܒܘܫ ܙܘܕܐ؟ ܒܣܡܬܐ ܪܒܐ ܕܐܘܐ ܒܘܩܪܐ ܪܒܐ ܐܢܢܩܝܐ ܝܠܗ. ܗܠܒܬ ܐܚܢܝ ܓܘ ܛܟܣܐ ܓܘܢܝܐ ܕܚܘܝܕܐ ܐܝܬܠܢ ܣܢܕܬܐ ܩܐ ܡܠܦܬܐ ܕܠܫܢܐ ܕܝܡܐ، ܠܫܢܐ ܐܫܘܪܝܐ، ܒܕܝܢܐ ܐܡܪܐ ܝܠܗ ܣܘܪܝܝܐ، ܐܢܐ ܚܫܒܢ ܚܕ ܡܢܕܝ ܝܠܗ. ܠܐܟܐ ܓܘ ܐܩܠܝܡܐ ܪܒܐ ܨܦܝܝ ܝܠܗ، ܐܝܬܠܢ ܡܕܪܫܝܬܐ، ܩܘܪܒܐ ܠ23 ܡܕܪܫܝܬܐ، ܐܢ ܠܐ ܒܙܘܕܐ، ܒܣ ܝܠܗ ܓܘ ܕܗܘܟ ܘܚܕܪ̈ܢܐ ܕܝܗ. ܗܠܒܬ ܓܘ ܐܪܒܝܠ ܐܝܬܠܢ. ܐܢܐ ܝܠܗ ܡܘܕܘܝܐ ܩܕ ܐܚܢܢ ܝܘܚ ܨܦܝܝ، ܐܚܢܢ ܘܚܡܝܐ ܠܠܫܢܢ. ܐܢܐ ܚܕ ܡܢ ܕܐܢ ܦܪ̈ܨܘܦܐ ܠܝܦܬܐ ܝܘܢ ܩܪܝܬܐ ܟܬܒܬܐ ܕܠܫܢܐ ܓܘ ܥܘܡܪܐ، ܗܝܓܗ ܠܝܬ ܗܘܐ ܓܘ ܡܕܪܫܬܐ. ܒܣ ܐܕܝܘܡ ܫܟܝܪܐ ܫܡܐ ܕܐܠܗܐ، ܝܗܘܐ ܨܦܝܝ ܩܐܠܢ، ܐܝܬܠܢ ܡܕܪܫܝܬܐ، ܗܠ ܕܝܗ ܥܕܢܐ ܝܠܗ ܐܡܪܚ ܢܝ ܚܕ ܡܢܕܝ إيجابي ܩܐܠܢ ܩܕ ܚܡܝܐ ܠܗ. ܗܠܒܬ ܓܘ ܥܘܡܪ̈ܢܐ ܐܝܬܠܢ ܕܘܪ̈ܝܬܐ ܕܝܢܐ ܥܒܕܐ ܠܗ، ܐܦ ܗܝ ܝܠܗ ܚܕ ܦܣܘܥܬܐ ܪܒܐ ܨܦܝܝ ܩܐ ܚܡܝܬܐ ܕܠܫܢܐ. ܚܕ ܡܢܕܝ ܒܥܝܢ ܐܡܪܢ، ܐܢܐ ܐܡܪܬܢ ܓܘ ܐܬܪ̈ܘܬܐ ܕܓܠܘܬܐ، ܒܘܫ ܬܡܐ ܐܝܟ ܗܐ ܙܕܥܚ ܐܠ ܕܠܫܢܐ ܕܝܢ، ܣܒܒ ܬܡܐ ܒܦܪܫ، ܝܥܢܝ ܗܘܝܐ ܝܠܗ ܚܒܛܐ ܝܠܗ ܡܢ ܐܡܘܬ̈ܐ ܐܚܪ̈ܢܐ، ܪܒܐ ܠܐ ܝܢܐ ܡܦܠܘܚܐ ܠܫܢܢ. ܕܝܠܢܐܝܬ ܥܠܝܡ̈ܐ ܕܝܢܐ ܚܫܐ ܡܢ ܐܢܝ ܙܥܘܪ̈ܐ ܫܒܘܩ ܐܡܪܚ ܡܢ ܐܝܬܠܗܘܢ 12 ܫܢ̈ܐ، 13 ܫܢ̈ܐ، ܚܫܐ ܝܢܐ ܬܡܐ ܡܛܝܐ ܝܢܐ، ܝܠܦܐ ܝܢܐ ܠܫܢܐ ܢܘܟܪܝܐ. حتى ܬܦܩܬܢ ܡܢ ܟܗܢ̈ܐ ܬܡܐ، ܐܡܪܬܢ ܩܐܠܝܗܝ ܡܢ ܬܟܠܬ، ܝܥܢܝ ܓܘ ܥܘܡܪ̈ܢܐ ܡܟܪܙܝܬܘܢ إنه ܝܡܬ̈ܐ ܟܠܦܬ ܓܘ ܒܝܬܐ ܗܡܙܡܝ ܒܘܬ ܠܫܢܐ ܕܝܡܐ. ܣܒܒ ܪܒܐ ܐܢܢܩܝܬܐ ܝܠܗ، ܐܚܢܢ ܗܝܝܘܬܢ ܝܠܗ ܒܘܬ ܕܗܘ ܠܫܢܢ، وجود ܕܝܢ ܝܠܗ ܒܗܘ ܠܫܢܢ، ܠܫܢܢ ܬܘܠܩ ܠܢ، ܕܐܟܝ ܒܝܕܥܝ ܠܢ؟ ܐܢܐ ܝܥܢܝ ܓܘ ܐܡܘ̈ܬܐ ܐܚܪ̈ܢܐ ܗܡܙܡܢ ܠܫܢܐ ܥܪܒܝ، ܕܐܟܝ ܒܝܕܥܝ ܠܝ؟ ܦܫܪܢ. ܐܝܢܐ ܐܢ ܚܡܚ ܠܗ، ܐܝܐ ܝܠܗ ܚܕ ܡܢܕܝ ܪܒܐ ܨܦܝܝ ܩܐ ܚܡܝܬܐ ܕܝܗ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܬܡܐ ܡܪ̈ܘܬܐ ܟܠܦܬ ܝܢܐ ܗܡܙܘܡܐ ܒܝܬ ܠܫܢܐ ܕܐܢܓܠܝܣ، ܒܝܬ ܠܫܢ̈ܐ ܐܚܪ̈ܢܐ ܩܐ ܡܢ ܒܢܘܢ̈ܐ. ܝܥܢܝ ܪܒܝܬܐ ܒܗܝܓܗ ܚܙܐ ܠܘܟܘܢ ܩܘܒܠܐ ܐܝܓܗ ܕܥܒܕ ܠܟܝ، ܝܥܢܝ، ܐܘ اتصال ܫܒܘܩ ܐܡܪܚ ܡܢ ܥܕܬ̈ܐ ܓܘ ܐܬܪ̈ܘܬܐ ܕܓܠܘܬܐ، ܚܙܐ ܠܟܝ ܚܕ تجاوب ܫܒܘܩ ܐܡܪܚ ܒܣ ܕܐܘ ܡܢܕܝ؟ ܝܢ ܦܝܫܐ ܝܠܗ ܗܪ ܐܝܟ ܕܝܠܗ ܐܚܘܠܬ؟ ܐܢܝ ܟܗܢܐ ܐܡܝܪܗ ܡܢ ܐܚܢܝ ܒܗܡܙܡܚ ܘܚܕܪܝ، ܝܥܢܝ، ܓܘ ܥܘܡܪܐ ܩܡ ܐܡܪܝ ܠܗ ܗܡܙܡܬܐ، ܝܥܢܝ، ܗܡ ܐܡܝܢܐܝܬ ܐܢܝ ܗܪ ܝܡܪܝ ܠܗ ܗܡܙܡܬܐ، ܒܣ ܟܡܐ ܝܠܗ ܕܒܩ ܠܗ ܐܢ ܟܠܦܬ ܕܝܠܗ ܬܡܐ ܪܒܐ ܒܨܘܪܐ. ܐܟܐ ܝܠܗ ܡܙܕܘܥܬܢ ܐܠ ܠܫܢܐ ܕܝܢ. ܝܥܢܝ، ܐܝܬ ܬܡܐ ܟܠܦܬ ܘܝܢܐ ܪܒܐ مشددين ܘܗܡܙܡܝ ܒܝܬ ܠܫܢܐ، ܒܣ ܣܗܡܐ ܙܘܕܐ ܠܐ. ܗܠܒܬ، ܝܥܢܝ، ܐܚܢܝ ܠܐ ܝܘܚ ܡܪܐ ܪܒܐ ܐܘܢܐ ܡܢ ܫܘܝܐ ܠܠܫܢܐ ܬܡܐ، ܘܕܝܠܢܐܝܬ ܫܒܘܩ ܐܡܪܚ ܟܠܦܬ ܕܝܢܐ ܚܫܐ ܡܢ ܠܐܟܐ ܩܐ ܬܡܐ. ܐܝܢܐ ܒܠܟܐ ܕܒܢܘܢ̈ܐ ܕܝܗ ܐܢܝ ܙܥܘܪ̈ܐ ܕܝܠܗ ܩܝܡܐ ܬܡܐ، ܗܘܝܐ ܝܠܗ، ܝܥܢܝ، ܫܒܘܩ ܐܡܪܚ ܡܓܒܘܪܘܬܐ، إنه ܓܘ ܡܕܪܣܐ ܝܢܐ، ܒܥܒܪܐ ܡܕܪܫܝܬܐ ܬܡܐ، ܝܠܦܐ ܝܢܐ ܒܠܫܢܐ، ܘܐܘܐ ܡܢܕܝ، ܝܥܢܝ، ܗܠܒܬ أكيد ܝܠܗ ܓܪܓ، ܝܥܢܝ، ܟܠ ܐܬܪܐ ܕܗܘܐ ܓܘܗ ܒܪܢܫܐ، ܝܠܦ ܗܘ ܠܫܢܐ ܕܝܗ ܫܪܫܝܐ. ܐܝܢܐ ܐܟܐ ܐܬܝܐ ܝܠܗ ܕܘܪܐ ܕܥܕܬ̈ܐ. ܝܥܢܝ ܫܒܘܩ ܐܡܪܚ، ܒܪܝܢܟܝ ܐܬܝ، ܡܫܬܐܠܢܘܬܐ ܝܠܗ ܒܘܫ ܙܘܕܐ ܥܠ ܥܕܬ̈ܐ، ܝܢ ܐܝܬ ܫܘܬܐܣ̈ܐ ܐܚܪ̈ܢܐ ܝܠܗ ܡܫܬܐܠܢܘܬܐ ܥܠܝܗܝ ܒܣ ܕܐܘ ܡܢܕܝ؟ ܝܘܩܪܐ ܩܕܡܝܐ ܝܠܗ ܠܟܠܦܬ، ܝܠܗ ܠܡܪ̈ܘܬܐ ܕܝܠ̈ܐ. أكيد. ܐܘܐ ܚܕ ܡܢܕܝ ܦܪܝܩܐ ܝܘܚ ܡܢܗ ܐܚܢܝ. ܒܬܪ ܗܕܟ ܥܕܬܐ. ܥܕܬܐ ܡܩܕܫܐ ܒܠܫܢܐ ܕܝܡܐ ܒܘܫ ܨܦܝܝ ܝܠܗ ܡܢ ܡܩܕܫܐ ܒܠܫܢܐ ܐܚܪܢܐ. ܘܒܬܪ ܗܕܟ ܕܐܬܝ ܫܘܬܐܣ̈ܐ. ܫܘܬܐܣ̈ܐ ܟܡܐ ܕܗܘܐ ܠܗ ܓܪܐ ܠܐ ܝܠܗ ܕܐܟܝ، ܝܥܢܝ، ܒܝܬܐ ܘܥܘܡܪܐ. ܐܢܐ ܚܫܒܢ ܐܢܐ ܬܪܝ ܝܠܗ ܒܘܫ ܘܠܝܬܐ ܐܠܝܗܝ ܩܕ ܚܡܝ ܠܫܢܐ. ܐܝܟ ܕܐܡܝܪܝ ܩܐܠܟܝ، ܐܢܐ ܓܘ ܥܘܡܪܐ ܝܘܢ ܝܠܦܬܐ ܩܪܝܐ ܘܟܬܒܐ ܕܠܫܢܐ. ܐܢܐ ܓܘ ܒܝܬܐ ܗܡܙܡܢ ܗܘܐ، ܒܣ ܟܠ ܩܪܝܬܐ ܘܟܬܒܬܐ ܠܐ ܝܠܝܕܢ ܗܘܐ، ܒܣ ܓܘ ܥܘܡܪܐ. ܕܘܪ̈ܝܬܐ ܕܥܒܕܝ ܗܘܐ ܠܢ ܓܘ ܩܝܛܐ. ܐܝܓܗ ܐܟܐ ܘܠܝܬܐ ܝܠܗ ܟܠܗ، ܟܠ ܚܕ ܡܢ ܫܘܦܐ ܕܝܗ، ܘܠܝܬܐ ܝܠܗ ܕܝܗ ܩܕ ܦܠܚ. ܝܥܢܝ، ܐܘܦ ܩܕܡܬܐ ܠܐ ܐܡܪܢ، ܩܡܘ ܐܡܪܢ ܗܠܐ؟ ܩܡܘ ܠܐ ܐܡܪܢ ܩܕܡܬܘܟ ܒܪܝܟܬܐ؟ ܐܝܐ ܗܡܙܡܬܐ ܙܥܘܪܬܐ ܕܥܒܕܐ ܟܐܪ. ܪܒܐ ܕܘܣ. ܝܥܢܝ، ܗܘܝܐ ܝܠܗ ܚܕ ܡܥܒܕܢܘܬܐ، ܝܢ ܚܕ تأثير، ܫܒܘܩ ܐܡܪܚ، ܩܕ ܒܘܫ ܗܘܝܐ ܦܪܣܬܐ ܩܐ ܠܫܢܐ. ܐܦ ܐܢܬ ܝܕܥܚ ܝܘܬ ܡܠܦܢܬܐ، ܝܥܢܝ، ܐܡܪܚ ܡܠܦܢܬܐ ܕܡܢܝܘܬܐ، رياضيات، ܐܝܢܐ ܒܠܫܢܐ ܣܘܪܝܝܐ ܐܟܐ ܓܘ ܐܩܠܝܡܐ. ܦܘܠܚܢܐ ܕܝܟܝ ܕܐܟܝ ܝܠܗ ܓܘ، ܝܥܢܝ، ܐܟܐ ܕܐܟܝ ܗܘܐ، ܫܒܘܩ ܐܡܪܚ، ܚܕ توافق ܒܝܢ ܫܘܠܐ ܕܝܟܝ ܓܘ ܡܕܪܫܬܐ، ܒܝܢ ܡܫܬܐܠܢܘܬܐ ܕܝܟܝ ܓܘ ܚܘܝܕܐ، ܗܡܙܡ ܠܢ ܚܕܟܡܐ ܒܣ ܕܐܢܝ. ܐܚܪܢܐ ܟܠ ܡܢܕܝ ܐܢ ܥܒܕܬ ܠܗ plan، ܡܨܬ ܓܘܓܬ. لازم ܬܓܒܪܬ ܒܝܬܟܝ، ܫܘܠܟܝ، نشاطات ܐܚܪ̈ܢܐ ܕܐܝܬܠܟܝ. ܟܠ ܡܢܕܝ لازم ܗܘܐ ܡܘܪܓܙܐ. ܘܐܢܐ ܗܡܫܐ ܐܡܪܬܢ ܘܗܝ ܒܣܝܡܐ ܪܒܐ، ܟܕܝܪܐ ܕܡܕܪܣܐ ܕܝܝ، ܐܢ ܝܗܒܐ ܠܝ ܦܠܛܝܬܐ، ܝܗܒܐ ܠܝ ܫܘܠܢ̈ܐ ܐܚܪ̈ܢܐ، ܪܒܐ ܝܠܗ ܗܝܪܢܝ، ܪܒܐ ܝܠܗ ܣܢܕܢܝ. ܪܒܐ ܝܘܢ ܚܕܝܬܐ ܕܝܘܢ ܐܢܐ ܡܩܪܘܝܐ ܓܘ، ܝܥܢܝ ܡܕܪܣܐ ܕܝܠܗ ܒܠܫܢܐ ܣܘܪܬ. ܐܢܐ ܐܘܦ ܓܘ ܒܓܕܕ ܬܪܝ ܫܢ̈ܐ ܕܡܘܩܪܝܬܢ، ܦܠܛ ܗܘܐ ܠܗ ܦܘܣܩܢܐ 2004 ܩܕ ܡܠܦܬܐ ܕܠܫܢܐ ܕܝܡܐ ܓܘ ܡܕܪܫܝܬܐ، ܕܝܗܘܐ ܒܘܫ ܙܘܕܐ ܡܢܝܢܐ ܕܝܗܝ ܡܢ ܒܢܝ̈ ܥܡܐ ܕܝܢ. ܐܢܐ ܒܥܕܢܐ ܕܝܗ ܝܗܘܐ ܡܚܝܢܬܐ ܕܕܘܪܐ، ܕܘܪܐ ܝܗܘܐ ܪܒܐ ܟܠܦܬ ܡܢܝܢܐ ܨܦܝܝ. ܬܡܐ ܬܪܝ ܫܢ̈ܐ ܡܘܩܪܝܬܢ ܠܫܢܐ ܣܘܪܝܝܐ ܓܘ ܡܕܪܣܐ. ܒܬܪ ܗܕܟ ܣܩ ܗܘܐ ܠܝ ܠܐܟܐ ܘܫܩܠ ܗܘܐ ܠܝ اختصاص ܕܡܢܝܘܬܐ، ܘܡܢ 2007 ܘܗܠ ܐܕܝܘܡ ܝܘܢ ܡܠܦܢܬܐ ܓܘ ܡܕܪܣܐ ܕܥܫܬܪ، ܡܩܪܢ ܡܢܝܘܬܐ. أكيد. ܪܒܝܬܐ، ܐܚܢܝ ܗܘܡܙܡ ܠܢ ܩܕܡ ܥܕܢܐ ܒܣ ܕܓܠܘܬܐ ܘܐܢܐ ܬܘܬܒܘܬܐ، ܫܒܘܩ ܐܡܪܚ ܢܘܟܪܝܘܬܐ. ܕܐܟܝ ܝܠܗ ܗܘܝܐ تأثير ܝܢ ܡܥܒܕܢܘܬܐ ܕܐܗܐ ܬܘܬܒܘܬܐ ܝܢ ܫܒܘܩ ܐܡܪܚ نزوح ܕܗܘܐ ܠܗܘܢ ܒܐܢܝ ܫܢ̈ܐ ܕܥܒܪ ܗܘܐ ܠܗܘܢ ܥܠ ܢܫ̈ܐ ܒܘܫ ܙܘܕܐ؟ ܪܒܐ. ܪܒܐ ܗܘܐ ܠܝ. ܕܝܗ ܓܘ ܕܫܬܐ ܕܢܝܢܘܐ ܐܝܬ ܗܘܐ ܠܢ ܬܪܝ ܦܥܘܢ̈ܐ. ܚܘܝܕܐ. ܐܝܬ ܗܘܐ ܠܢ ܐܝܐ ܓܘ ܕܣܪܚܪܝ ܘܟܠܚ. ܗܕܝܐ ܐܝܬܠܢ ܚܕ ܦܥܘܐ. ܕܝܗ ܐܝܐ ܓܘ ܕܒܓܕܝܕܐ ܘܟܪܡܠܣ تقريباً ܠܝܬܠܢ ܗܕܡܝܬܐ ܦܝܫܐ. ܟܠܢ ܦܠܝܛܐ ܝܢܐ. ܨܦܝܝ، ܐܢ ܬܝܢܐ ܦܠܛܐ ܬܡܐ، ܝܥܢܝ ܡܓܪܘܒܐ ܝܬܘܢ ܥܒܕܝܬܘܢ ܚܕ تواصل ܡܢܝܗܝ ܩܕ ܡܬܡܡܝ ܠܗ ܦܘܠܚܢܐ ܕܝܗ ܬܡܐ، ܝܢ ܠܝܬ ܡܨܝܬܐ ܩܕ ܠܐ، ܠܐ ܝܘܚ ܡܨܝܐ، ܣܒܒ ܐܢܐ 2017 ܥܒܕܬܢ ܬܪܝ ܦܥܘܢ̈ܐ، ܚܕ ܓܘ ܐܘܣܬܪܠܝܐ، ܓܘ ܣܝܕܢܝ، ܘܚܕ ܓܘ ܐܪܝܙܘܢܐ. ܐܡܝܪܝ ܬܡܐ ܐܝܬܠܢ ܪܒܐ ܢܫ̈ܐ ܕܝܢ، ܩܐ ܬܪܝ ܡܢܕܝܢ̈ܐ ܐܝܬ ܗܘܐ ܠܝ ܢܝܫܐ ܩܕ ܦܠܚܝ ܗܘܘ ܐܠܝܗܝ، ܙܪܥܬܐ ܕܚܘܒܐ ܕܐܘܡܬܢܝܘܬܐ ܓܘ ܠܒܘ̈ܬܐ ܕܓܘܢܩ̈ܐ ܘܚܡ̈ܬܐ ܕܝܢܐ ܩܐ ܝܘܒܠ ܐܬܝܢ̈ܐ ܘܚܡܝܬܐ ܕܠܫܢܐ. ܚܕܟܐ ܬܡܐ ܗܘܝܐ ܝܠܗ ܙܚܡܬ، ܝܥܢܝ 24 ܣܥܬ ܝܢܐ ܓܘ ܫܘܠܢ̈ܐ. ܪܒܐ ܙܚܡܬ ܝܠܗ ܩܕ ܗܘܐ ܠܗ ܥܕܢܐ ܩܕ ܡܨܝ ܦܠܚܝ ܒܕܐܘܐ ܓܓܠܐ. ܘܐܢ ܕܝܕܥܬ ܓܢܟܝ ܘܬܝ ܠܗ ܦܠܛܐ ܚܕܬܐ ܬܙܐ ܒܦܠܛܐ ܬܡܐ، ܪܚܫܐ ܝܠܗ ܗܕܡ ܗܕܐ ܝܠܗ ܡܩܪܩܘܙܐ ܓܢܗ ܕܝܗ، ܐܝܓܗ ܐܢ ܡܠܝܦܐ ܝܢܐ ܠܫܢܐ ܕܗܘ ܐܬܪܐ، ܦܠܚ، ܡܬܓܒܪ ܓܢܗ ܕܝܗ، ܝܠܗ ܪܒܐ ܟܬܢ ܩܕ ܐܬܝ ܡܥܒܪܬ ܠܗ ܓܘ ܦܘܠܚܢܐ ܐܢܫܝܐ، ܣܒܒ ܠܝܬ ܠܗ ܥܕܢܐ، ܝܥܢܝ ܗܘܠܗ ܗܘܝܐ 24 ܣܥܬ ܒܠܝܓܐ ܒܓܢܗ ܕܝܗ ܘܬܚܡܢܝܬ̈ܐ ܕܝܗ ܘܕܐܟܝ ܡܬܓܒܪ ܓܢܗ ܕܝܗ، ܣܙܓܪ، ܣܒܒ ܗܕܡ ܗܕܐ ܝܠܗ ܥܒܕܐ ܒܝܬܐ ܚܕܬܐ. ܠܐܟܐ ܝܥܢܝ ܒܠܟܐ ܫܒܘܩ ܐܡܪܚ ܒܘܫ ܝܠܗ زيادة ܡܫܬܐܠܢܘܬܐ ܕܫܘܠܐ ܕܝܘܟܘܢ، ܝܥܢܝ ܥܠܬܐ ܕܦܫܡܬܐ ܝܠܗ ܐܢ ܐܬܝܠܗ ܚܫܐ ܬܡܐ، ܘܕܝܠܢܐܝܬ ܢܫ̈ܐ ܕܝܢ ܕܝܢܐ ܚܫܐ ܬܡܐ، ܝܥܢܝ ܒܠܓܐ ܝܢܐ ܡܐܟ ܕܐܡܪܚ ܒܚܝܘܬܐ، ܘܠܐ ܝܢܐ ܡܨܝܐ ܕܥܒܪܝ ܘܡܫܘܬܦܝ، ܝܥܢܝ ܒܠܟܐ ܕܡܫܬܐܠܢܘܬܐ ܒܘܫ ܝܠܗ زيادة؟ ܩܐܠܢ؟ ܗܐ، ܩܐ ܚܘܝܕܐ ܒܘܫ أكيد، زيادة. أكيد، أكيد، ܝܥܢܝ ܬܡܐ ܪܒܐ ܙܚܡܬ ܝܠܗ ܩܐܠܢ ܩܕ ܡܛܚ، ܝܥܢܝ ܐܢܐ ܝܗܒܐ ܠܝ تواصل ܡܢܝܗܝ، ܦܘܠܚܢܝܗܝ ܠܐ ܝܠܗ ܗܘ ܦܠܚܝ، ܐܝܢܐ ܠܐ ܝܠܗ ܗܘ ܡܢܕܝ ܕܐܢܐ ܒܥܝܢ ܦܠܚܝ. ܣܒܒ ܥܕܢܝܗܝ ܟܠܗ ܝܠܗ ܓܘ ܫܘܠܐ، ܝܥܢܝ ܐܝܬ ܠܗ التزامات، ܠܐ ܝܠܗ ܐܝܟ ܠܐܟܐ. ܐܟܐ ܐܢܐ ܒܐܙܠܢ ܗܠ ܣܥܬ 12، 1 ܗܘܢ ܐܬܝܐ ܠܒܝܬܐ، ܒܬܪ ܗܕܟ ܝܘܢ free، ܐܢܝ ܠܐ. ܘܐܢܐ ܒܦܠܛܐ ܡܢ ܩܕܡܬܐ ܘܠܐ ܐܬܝܐ ܣܥܬ 4، 5، 4، 5 ܝܘܡܐ ܬܠܝܩܐ. ܘܠܐ ܟܫܝܚܬܐ ܒܥܝܚ ܒܝܬܐ. ܝܥܢܝ ܐܘܦܢ ܡܨܝܢ ܐܡܪܢ ܥܒܕܝܬܘܢ ܚܘܪܙܐ online، ܝܥܢܝ ܩܕ ܥܒܕܝܬܘܢ ܟܦܫܝܬ̈ܐ online ܥܡܝܗܝ. ܝܥܒܕܚ ܒܣ ܠܐ ܪܒܐ. ܐܘܐ ܡܢܕܝ ܚܙܝܐ ܝܬܘܢ ܙܚܡܬ ܙܚܡܬ ܝܠܗ، ܠܐ ܝܘܚ ܡܕܒܘܩܐ ܡܕܢܬܢ، ܠܐ ܝܠܗ ܡܕܒܘܩܐ، ܝܥܢܝ ܪܒܐ ܗܘܝܐ ܝܠܗ ܚܕܟܐ ܙܚܡܬ، ܐܝܢܐ ܝܥܒܕܚ، ܝܥܢܝ ܗܘܝܐ ܝܠܗ ܒܣ ܐܝܟ ܕܐܡܪܝ ܩܐܠܟܝ ܠܐ ܝܠܗ ܗܘ ܡܢܕܝ ܕܐܢܐ ܒܥܝܢ. ܒܥܝܢ ܗܘܐ ܒܘܫ ܙܘܕܐ. ܐܝܢܐ ܠܐܟܐ ܠܐ، ܫܟܝܪܐ ܐܠܗܐ، ܐܝܬܠܢ ܐܫܬܐ ܦܥܘܢ̈ܐ، ܐܝܬܠܢ ܓܘ ܒܓܕܕ، ܐܝܬܠܢ ܓܘ ܕܫܬܐ ܕܢܝܢܘܐ، ܐܝܬܠܢ ܓܘ ܐܪܒܝܠ، ܓܘ ܟܪܟܘܟ، ܥܒܝܕܚ ܓܘ ܢܗܠܐ، ܣܒܒ ܐܝܬ ܗܘܐ ܠܢ 50، 60 ܗܕܡܝܬ̈ܐ ܓܘ ܢܗܠܐ، ܓܘ ܕܗܘܟ. ܗܠ ܐܝܐ ܡܢ 2003. ܐܝܢܐ ܩܕܡ ܥܕܢܐ ܝܗܘܐ ܒܣ ܬܪܝ ܦܥܘܢ̈ܐ ܓܘ ܕܗܘܟ ܘܐܪܒܝܠ. ܪܒܐ ܨܦܝܝ. ܐܝܢܐ ܨܦܝܝ ܝܠܗ ܘܐܢܐ ܦܠܚܐ ܟܠ ܫܘܦܐ. ܦܘܠܚܢܐ ܕܝܗ ܐܡܝܢܐ ܝܠܗ ܘܥܡܘܟܘܢ ܝܥܢܝ ܗܪ ܗܡܫܐ ܗܘܝܬܘܢ ܒتواصل ܥܡܝܗܝ. أكيد، ܐܝܬܠܢ ܟܠ ܬܠܬܐ ܝܪ̈ܚܐ. ܚܫܬܐ ܘܐܬܝܬܐ ܥܠܝܗܝ. ܝܥܢܝ ܗܕܡܝܬ̈ܐ ܕܚܘܝܕܐ. ܕܚܘܝܕܐ، ܝܥܢܝ ܒܝܢ ܕܝܢܐ ܠܐܟܐ، ܐܢ ܕܝܢܐ ܦܥܘܢ̈ܐ ܐܚܪ̈ܢܐ ܓܘ ܕܫܬܐ ܕܢܝܢܘܐ ܫܒܘܩ ܐܡܪܚ ܝܢ ܒܪܝܐ ܕܝܗ. ܝܥܢܝ ܗܘܐ زيارات ܒܝܢܬ؟ ܗܐ، ܐܓܠ ܐܢܐ ܐܝܐ ܗܘܐ ܢܝܫܐ ܕܝܝ ܡܢ ܕܐܘܐ ܟܡܦܐ ܕܝܢ ܥܒܝܕܬ ܠܗ. ܐܘܐ ܟܡܦܐ ܕܩܡ ܥܒܕܚ ܠܗ ܫܬܐܝܬ، ܝܐܬܝ ܠܢ ܗܕܡܝܬ̈ܐ ܡܢ ܟܠܗ ܦܥܘܢ̈ܐ. ܟܐ ܟܦܫܝ، ܟܐ ܫܩܠܝ ܘܝܗܒܝ، ܡܥܪܦܝ أكيد، ܝܥܢܝ ܡܐܟ ܕܐܡܪܚ تبادل خبرات، تبادل خبرات، تعارف، ܩܕ ܝܕܥܝ ܚܕܕܐ، ܐܬܝ ܠܐ ܡܨܝܬ 250، 300 ܗܕܡܝܬ̈ܐ ܟܠܗ ܝܐ، ܒܣ ܗܕܟܐ ܥܕܢܐ ܝܐ. ܬܠܬܐ ܝܘܡܢ̈ܐ ܝܗܘܝ ܩܘܪܒܐ ܐܘܐ ܫܢܬܝܐ ܗܘܝ، ܝܥܢܝ ܒܫܢܬܐ ܚܕܐ ܓܗܐ؟ ܝܢ ܟܠ ܗܠܒܬ ܐܢܐ، ܠܐ، ܠܐ، ܗܘܢ ܡܬܒܬܐ ܠܗ ܡܪܝ ܠܐ ܗܘܝܐ ܚܕ ܡܢܕܝ، ܚܕ ܥܣܩܘܬܐ ܡܐܟ ܕܗܝܓܗ ܕܗܘܐ ܠܗ كورونا، ܐܠܐ ܟܠ ܫܢܬܐ ܦܐܫ ܥܒܝܕܐ ܫܬܐܝܬ. ܣܒܒ ܚܙܐ ܠܝ ܪܒܐ ܐܝܬ ܗܘܐ ܠܗ ܟܪ ܓܘ ܗܕܡܝܬ̈ܐ، ܓܘ نشاطات ܕܥܒܕܚ ܗܘܐ ܠܗ، ܝܥܢܝ نشاطات ܕܝܢ ܦܪ̈ܝܫܐ ܦܪ̈ܝܫܐ. ܝܥܢܝ محاضرات ܗܘܐ ܗܘܐ ܠܢ، حتى ܒܘܬ بيئة ܗܘܚ ܥܒܝܕܐ. ܙܐ ܝܥܢܝ ܗܐ، ܙܪܝܥܐ ܝܠܗ ܓܘ، ܝܥܢܝ ܡܬܐ، ܩܕ ܫܩܠܝ ܘܗܘܝ ܡܢ ܚܝܘܬܐ ܕܡܬܘ̈ܬܐ. ܝܥܢܝ ܗܘܝܬܘܢ ܫܒܘܩ ܐܡܪܚ على تواصل، ܝܥܢܝ ܚܙܝܬܘܢ ܡܘܕܝ ܐܝܬܢ ܩܛܪܐ ܓܘ ܕܐܗܐ ܦܢܝܬܐ، ܝܥܢܝ ܓܘ ܕܐܗܐ ܫܘܦܐ، ܗܡܫܐ ܐܙܠܝܬܘܢ ܬܓܒܪܝܬܘܢ، ܥܒܕܝܬܘܢ ܚܘܪܙܐ. ܗܐ، ܗܐ. نشاطات ܕܝܢ ܥܒܕܚ ܠܗ ܓܘ ܡܬܘ̈ܬܐ، ܝܥܢܝ ܐܝܬܠܢ ܝܘܡܢ̈ܐ مثلا ܩܐ ܝܘܡܢ̈ܐ ܕܒܝܬ ܝܠܕܐ، ܝܘܡܐ ܕܫܒܪܐ، ܝܘܡܐ ܕܐܬܐ ܬܒܝܠܝܐ، ܝܘܡܐ ܕܝܡܐ، ܗܠܒܬ ܠܐ ܟܠܚ ܒܚܕ ܫܘܦܐ. ܟܡܐ ܕܡܨܚ ܟܠܗ ܫܘܦܢ̈ܐ، ܝܥܢܝ ܚܕ ܓܗܐ ܐܡܪܚ ܐܟܐ ܚܘܝܕܐ، ܐܟܐ ܠܐ ܚܘܝܕܐ، ܐܙܠܚ ܗܘ ܫܘܦܐ ܕܝܠܗ ܣܢܝܩܐ. ܗܪ ܗܕܟ ܝܠܗ. ܟܠܗ ܠܐ ܥܒܕܚ، ܝܥܢܝ، ܦܘܪܫܘܢܝܐ ܒܝܢܬܝܗܝ. ܟܠܗ ܐܢܝ ܝܠܗ ܒܢܬܢ ܝܠܗ، ܚܬܘ̈ܬܢ ܝܠܗ. أكيد، ܝܥܢܝ ܒܚܝܠܐ ܕܡܪܝܐ ܐܠܗܐ ܝܗܒܠܘܟܘܢ ܚܝܠܐ ܘܡܨܝܬܐ ܒܘܫ ܙܘܕܐ ܩܕ ܗܡܫܐ ܦܐܫ ܦܪܝܣܐ ܐܗܐ ܦܘܠܚܢܐ ܕܝܘܟܘܢ. وأكيد ܐܚܢܝ ܓܘ ܕܐܗܐ ܬܦܩܬܐ ܡܓܪܒܬܐ ܕܝܢ ܝܠܗ ܩܕ ܡܡܛܝܚ ܒܘܫ ܙܘܕܐ ܦܘܠܚܢܐ ܕܝܠܗ ܥܒܕܐ ܠܗ ܢܫ̈ܐ، ܕܝܠܢܐܝܬ ܢܫ̈ܐ، ܝܥܢܝ ܩܕ ܝܕܥܚ ܗܡܫܐ ܕܘܪܐ ܕܝܗܝ ܓܘ ܟܢܘܫܝܐ، ܓܘ مجتمع، ܟܡܐ ܝܠܗ ܚܝܠܢܐ، ܝܥܢܝ أكيد ܛܠܒܚ ܡܢ ܡܪܝܐ ܐܠܗܐ ܕܝܗܒܠܘܟܘܢ ܡܨܝܬܐ ܒܘܫ ܙܘܕܐ ܒܚܝܠܐ ܕܐܠܗܐ. أكيد. ܐܚܢܝ ܦܝܫܚ ܐܡܝܢܐ ܥܡܟܝ ܪܒܝܬܐ ܒܗܝܓܗ، ܐܝܢܐ ܦܠܛܚ ܐܗܐ ܦܪܘܫܐ ܟܪܝܐ ܘܒܕܥܪܚ ܡܢܘܟܘܢ ܚܕܐ ܓܗܐ ܐܚܪܬܐ. ܚܕܐ ܓܗܐ ܐܚܪܬܐ ܕܥܪܚ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ، أكيد ܥܡ ܪܒܝܬܐ ܒܗܝܓܗ. ܪܒܝܬܐ، ܡܚܘܒܚ ܡܬܡܡܚ ܗܡܙܡܬܐ ܕܝܢ، ܩܡ ܦܪܘܫܐ ܝܘܚ ܗܡܙܘܡܐ ܒܣ ܕܐܗܐ ܒܝܬ ܬܦܩܐ ܕܝܬܘܢ ܡܪܝܘܙܐ ܠܗ، بعد ܡܘܕܝ ܒܘܫ ܙܘܕܐ ܐܝܬܠܘܟܘܢ ܬܓܒܪ̈ܝܬܐ ܩܐ ܕܐܗܐ ܒܝܬ ܬܦܩܐ؟ ܕܐܟܝ ܕܐܡܝܪ ܗܘܐ ܠܝ ܩܐܠܟܝ، ܐܘܐ ܝܗܘܐ ܚܕ ܚܘܠܡܢ ܟܡܐ ܫܢ̈ܐ ܐܢܐ ܝܗܘܐ ܒܝܢ ܥܒܕܢ ܚܕ ܒܝܬ ܬܦܩܐ ܩܐ ܝܠܕ̈ܐ ܕܡܕܪܫܝܬܐ ܕܠܫܢܐ ܕܝܡܐ. ܗܝܓܗ ܐܝ ܫܢܬܐ ܩܡ ܥܒܕܚ ܗܘܐ ܠܗ ܓܘ ܝܘܡܢ̈ܐ ܕ1 ܒܢܝܣܢ. ܗܠܒܬ، ܝܥܢܝ، ܐܚܢܝ ܫܩܠ ܗܘܐ ܠܢ ܒܣ ܡܕܪܫܝܬܐ ܕܓܘ ܢܘܗܕܪܐ ܘܚܕܪ̈ܘܢܐ ܕܝܗ. ܫܩܠ ܗܘܐ ܠܢ ܡܢ ܟܠ ܡܕܪܫܬܐ ܝܠܘܦ̈ܐ، ܩܘܪܒܐ ܠ70 ܝܠܘܦ̈ܐ ܩܡ ܓܒܚ ܗܘܐ ܠܗ. ܝܥܢܝ، ܪܒܐ ܚܕ ܡܢܕܝ ܣܘܕܢܐ ܗܘܐ ܘܣܩܝܠܐ ܗܘܐ. ܟܠ ܦܘܠܚܢܐ ܐܢܝ ܗܘܐ. ܡܢ مقدمة ܕܐܢܐ فقرات، ܡܢ ܡܡܠܠܐ ܕܝܠܘܦ̈ܐ، ܡܢ ܕܐܡܪ ܗܘܐ ܠܗ ܫܥܪ̈ܐ، ܡܢ ܙܡܪ̈ܝܬܐ ܥܒܕ ܗܘܐ ܠܗ فعاليات ܒܘܬ ܠܫܢܐ، ܟܠ ܡܢܕܝ ܝܗܘܐ ܡܘܪܝܙܐ ܒܝܕ ܕܐܢܐ ܝܠܘܦ̈ܐ. ܡܘܚܙܐ ܠܢ ܩܐ ܥܡܐ ܕܝܢ ܐܢ ܐܢܐ ܡܕܪܫܝܬܢ ܠܐ ܝܠܗ ܡܠܘܦܐ ܒܣ ܐܠܦ ܒܝܬ، ܐܝܢܐ ܗܘܠܗ ܣܩܠܐ ܠܗ ܒܘܬ ܚܘܒܐ ܕܐܘܡܬܐ، ܗܘܠܗ ܚܙܝܐ ܟܡܐ ܐܝܬܠܗ ܡܘܗܒ̈ܝܬܐ ܕܝܠܗ ܡܨܝܐ ܡܦܠܘܛ ܠܗ. ܐܢ ܕܝܠܗ ܡܪܐ ܫܥܪܐ، ܐܢ ܕܝܠܗ ܡܪܐ ܚܕ ܡܡܠܠܐ، ܝܥܢܝ ܒܓܢܗ، ܐܢܐ ܒܓܢܗ ܗܢܝ ܝܠܗ ܟܬܝܒܐ ܠܗ، ܝܥܢܝ ܐܦ ܚܕ ܠܐ ܝܠܗ ܡܗܘܝܪܐ ܠܗ. ܗܝܓܗ ܒܣܒܪܐ ܝܘܢ ܩܕ ܫܢܬܐܝܬ ܦܐܫ ܗܘ ܡܢܕܝ ܡܘܕܟܪܐ ܘܐܝܕܐ ܡܬܝܐ ܠܐܝܬܘܬܐ ܩܕ ܥܒܕܚ ܠܗ ܟܠ ܫܢܬܐ. ܡܚܙܚ إنه ܐܢܐ ܡܕܪܫܝܬܢ ܝܠܗ ܪܒܐ ܨܦܝܝ، ܣܒܒ ܐܝܬܠܢ ܚܕ ܡܢܕܝ ܩܕ ܦܫܡܬܐ ܝܠܗ، ܐܝܬܠܢ ܚܕܟܡܐ ܟܠܦܬ̈ܐ ܘܐܢܐ ܡܬܘ ܠܗ ܓܘ ܡܕܪܫܝܬܐ ܕܢܘܟܪ̈ܝܐ ܒܢܘܢܝܗܝ. ܐܚܢܝ ܠܐ ܒܥܝܚ ܗܕܟ، ܟܡܐ ܕܗܘܚ ܐܣܝܪ̈ܐ ܒܘܬ ܠܫܢܢ، ܡܩܪܚ ܒܢܘܢܢ ܓܘ ܡܕܪܫܝܬܐ ܕܝܢ، ܐܘܐ ܝܠܗ ܚܕ ܡܢܕܝ ܪܒܐ ܨܦܝܝ ܩܐܠܢ ܩܐ ܕܥܬܝܕ. أكيد، ܝܥܢܝ ܚܕ ܦܣܘܥܬܐ ܪܒܐ ܝܠܗ ܫܦܝܪܬܐ ܡܢ ܓܒܘܟܘܢ. ܐܘܦ ܚܕ ܡܢ ܝܪܬܘܬܐ ܕܝܢ ܝܠܗ ܠܒܘܫܐ. ܝܥܢܝ ܚܙܐ ܠܗ ܟܠܗ، ܚܙܝܬܘܢ ܠܗ ܡܪܝܡܢܬܐ ܓܘ ܐܬܝܪܝܬܐ ܕܣܘܪܝܢܝܐ، ܚܙܝܬܘܢ ܠܗ ܠܒܘܫܐ ܟܠܗ ܝܠܗ ܣܩܝܠܐ ܠܒܘܫܐ ܕܝܢ. ܝܥܢܝ ܐܘܦ ܒܙܪܥܝܬܘܢ ܓܘܗ ܚܘܒܐ ܕܝܪܬܘܬܐ ܕܝܢ، أكيد ܕܝܠܗ ܥܬܝܪܬܐ. ܗܕܟ ܝܠܗ. ܓܗ ܐܘܐ ܝܗܘܐ ܚܕ ܡܢ ܚܘܠܡܢ̈ܝ ܕܫܟܝܪܐ ܫܡܐ ܕܐܠܗܐ. ܒܚܝܠܐ ܕܐܠܗܐ ܐܢ ܕܐܬܝ ܡܢ ܒܬܪܝ ܙܐ ܡܟܡܠܝ ܕܝܗ. أكيد، ܒܚܝܠܐ ܕܐܠܗܐ. ܪܒܝܬܐ ܒܗܝܓܗ، ܡܚܘܒܚ ܚܕܟܐ ܕܥܪܚ ܥܡܟܝ ܘܚܕܟܐ ܗܡܙܡܚ ܒܣ ܕܝܘܡܢ̈ܐ ܕܝܟܝ، ܐܡܪܚ ܝܘܬ ܗܘܐ ܓܘ ܒܓܕܕ، ܐܢܬܝ ܡܬܘܡܡ ܠܟܝ ܩܪܝܢܐ ܕܝܟܝ ܓܘ ܟܪܟܘܟ، ܐܝܢܐ ܒܬܪ ܗܕܟ ܡܫܘܢܝ ܠܘܟܘܢ ܩܐ ܒܓܕܕ، ܘܝܘܬ ܗܘܐ ܡܢ ܫܟܢܢܬܐ ܕܦܢܝܬܐ ܕܐܕܘܪܐ. ܡܘܕܝ ܐܝܬܠܟܝ ܬܚܪܘܢܝܐ ܬܡܐ، ܡܘܕܝ ܐܝܬܠܟܝ، ܫܒܘܩ ܐܡܪܚ، ܝܘܡܢ̈ܐ ܕܚܝܘܬܐ ܕܝܟܝ ܬܡܐ ܓܘ ܕܘܪܐ؟ ܐܢܐ ܗܡܫܐ ܐܡܪܢ ܐܘ ܕܠܐ ܝܠܗ ܚܝܐ ܓܘ ܕܘܪܐ، ܥܘܡܪܗ ܚܣܪܐ. لأن ܕܘܪܐ ܐܝܬ ܗܘܐ ܠܗ ܚܕ ܛܝܡܐ ܕܓܢܗ ܕܝܗ. ܐܢܫ̈ܐ ܕܝܗ ܝܗܘܘ ܚܕܟܡܐ ܐܢܫ̈ܐ ܣܩܝܠ̈ܐ، ܚܕܟܡܐ ܐܢܫ̈ܐ ܡܘܪ̈ܕܢܐ، ܚܘܒܢ̈ܐ. ܗܡܫܐ ܬܚܪܢ ܥܘܡܪܐ ܕܡܪܝ ܓܝܘܪܓܝܣ. ܚܫܒܚ ܗܘܐ ܠܗ ܝܗܘܐ ܒܝܬܢ. ܝܥܢܝ، ܘܝܘܡܐ ܕܩܡ ܦܝܫܢ ܡܦܘܩܝܐ، ܗܕܡ ܗܕܐ ܐܢܫ̈ܐ ܕܕܘܪܐ ܡܬܘܚܡܢܗ ܩܕ ܐܢܝ ܦܠܛܝ. ܟܡܐ ܕܝܗܘܐ ܡܪܝ ܓܝܘܪܓܝܣ ܒܢܝܐ ܨܒܬ ܚܝܕܝ، ܟܡܐ ܕܝܗܘܐ ܒܢܝܐ ܬܡܐ، ܐܢܫ̈ܐ ܗܪ ܫܟܝܢܐ ܝܗܘܘ ܬܡܐ. ܐܣܝܪ̈ܐ ܝܗܘܘ ܗܪ ܒܕܗܝ ܥܘܡܪܐ، ܥܘܡܪܐ ܕܒܝܬܐ ܓܘܪܐ ܟܠܝܗܝ ܚܡܝ ܗܘܘ ܠܗ. ܝܘܡܢ̈ܐ ܬܚܪܢ، ܝܘܡܢ̈ܐ ܕܥܐܕܘ̈ܬܐ ܕܝܗܘܐ ܬܡܐ، ܝܘܡܢ̈ܐ ܕܡܘܣܪܕܐ ܕܐܟܝ ܝܗܘܘ ܐܢ ܓܕܢ̈ܐ، ܐܢܫ̈ܐ ܦܠܛܝ ܗܘܘ، ܝܥܢܝ عفوي، ܕܐܟܝ ܕܓܕ ܟܠܢ ܝܘܚ ܚܕ ܒܝܬܐ. ܝܥܢܝ ܡܚܒܢ ܒܩܪܢܟܝ، ܒܠܟܐ ܕܚܝܘܬܐ ܗܝܓܗ ܒܘܫ ܝܗܘܐ ܒܣܝܡܬܐ ܒܘܫ ܡܢ ܐܕܝܘܡ ܝܘܡܐ؟ ܐܢܐ ܦܪܨܘܦܐܝܬ ܗܡܫܐ ܐܡܪܢ، ܚܝܘܬܐ ܟܡܐ ܕܗܘܝܐ ܦܫܝܛܬܐ ܒܘܫ ܒܣܝܡܬܐ ܝܠܗ. ܐܢܐ ܚܝܘܬܐ ܕܕܥܒܪ ܒܘܫ ܒܣܡܐ ܠܝ ܡܢ ܗܕܝܐ. ܝܥܢܝ ܗܕܝܐ ܡܥܢܝܘܗ ܟܠ ܡܢܕܝ ܝܠܗ مصطنع، ܝܥܢܝ ܠܝܬ ܛܥܡܐ. ܠܝܬ ܛܥܡܐ ܝܥܢܝ. ܝܥܢܝ ܡܥܢܝܘܗ ܠܐ ܚܙܝܐ إنه ܒܠܟܐ ܕܕܥܪܝ ܐܢ ܝܘܡܢ̈ܐ ܕܩܕܡܬܐ؟ ܬܟܠܬ، ܬܟܠܬ ܕܥܪܝ. ܐܝܬܠܟܝ ܐܡܝܢܘܬܐ ܝܢ تواصل ܡܢ ܐܢܫ̈ܐ ܘܫܒܒ̈ܐ ܕܝܟܝ ܝܢ ܚܒܪ̈ܝܬܐ ܫܒܘܩ ܐܡܪܚ، ܗܠ ܗܕܝܐ ܝܘܬ ܥܠ تواصل ܥܡܝܗܝ؟ ܐܝܬܠܝ تواصل، ܒܣ ܐܚܪܢܐ ܠܐ ܒܪܒܙܝ ܝܥܢܝ. ܐܝܬܠܢ ܓܘ ܐܘܣܬܪܠܝܐ ܝܠܗ، ܓܘ ܟܢܕܐ ܝܠܗ، ܓܘ ܝܘܪܘܦ ܝܠܗ، ܓܘ ܐܡܪܝܟܐ ܝܠܗ. ܐܝܬܠܝ تواصل ܡܢ ܚܕܟܡܐ. ܐܝܬ ܗܘܐ ܠܝ ܚܒܪ̈ܝܬܐ ܓܘ ܝܥܢܝ مدرسة، ܐܝܬ ܗܘܐ ܠܝ ܚܒܪ̈ܝܬܐ ܓܘ ܥܘܡܪܐ. ܐܝܬܠܝ ܚܕܟܡܐ تواصل، ܒܣ ܠܐ ܝܢܐ ܡܢ ܟܠܝܗܝ، ܣܒܒ ܕܐܟܝ ܕܝܢ ܐܡܪܐ ܠܟܝ، ܚܝܘܬܐ ܘܠܫܩܠܐ ܠܐܢܫܐ ܚܕ ܚܕ ܓܗܐ. ܐܝܢܐ ܐܝܬܠܝ تواصل ܡܢ ܝܥܢܝ ܐܬܘܬܐ ܕܝܗ ܐܢܝ ܝܘܡܢ̈ܐ، ܐܬܘܬܐ ܬܚܪܬ ܐܢ ܬܚܪܘܢܝܐ ܕܩܕܡܬܐ ܐܬܝ ܥܠ ܒܠܟܝ ܗܡܫܐ؟ ܟܠ ܥܕܢܐ. ܟܠ ܥܕܢܐ. ܐܚܪܢܐ ܐܦ ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ، ܟܡܐ ܕܗܘܝܐ ܚܝܘܬܟܝ ܒܣܝܡܬܐ، ܐܝܢܐ ܚܝܘܬܐ ܕܩܝܡܬ ܓܘ family ܕܝܟܝ، ܟܠܦܬ ܕܝܟܝ ܝܠܗ different. ܒܠܟܐ ܕܝܠܗ، ܝܥܢܝ، طبع ܕܒܪܢܫܐ ܗܡܫܐ ܗܘܐ ܟܢܘܫܝܝܐ، ܝܥܢܝ ܗܡܫܐ ܗܘܐ اجتماعي، ܩܕ ܗܡܫܐ ܗܘܝ ܐܢܫ̈ܐ ܚܕܪ̈ܘܢܐ ܕܝܗ، ܝܓܡܥܝ ܗܘܘ ܠܘܟܘܢ ܓܘ ܥܕܬܐ ܕܘܟܪܢܢ̈ܐ، ܟܠ ܐܢܝ ܟܦܫܝܬ̈ܐ. ܝܥܢܝ ܐܡܪܢܟܝ ܐܘܦ ܐܢܫ̈ܐ ܐܚܪ̈ܢܐ ܡܢ ܡܠܬ̈ܐ ܐܚܪ̈ܢܐ. ܐܡܪܢܟܝ، ܥܕܢܐ ܕܗܘܐ ܦܠܫܐ ܕܐܝܪܢ ܘܥܝܪܩ، ܟܡܐ ܓܗ̈ܐ ܐܢܐ ܐܣܩܢ ܗܘܐ ܒܐܩܠܐ، ܐܝܓܗ ܠܝܬ ܗܘܐ باصات ܘܠܝܬ ܗܘܐ، ܒܐܩܠܐ ܐܣܩܚ ܗܘܐ. ܒܣ ܡܚܝܐ ܗܘܐ صافرة إنذار، ܟܠ ܒܝܬܐ ܕܗܘܐ ܗܘܐ، ܬܩܬܩܚ ܗܘܐ ܠܬܪܥܐ، ܦܬܚܝ ܗܘܐ ܠܗ، ܐܡܪܝ ܗܘܐ ܗܝ ܥܒܘܪܘܢ، ܛܫܘ ܠܗ ܓܢܝܟܘܢ. ܙܐ ܐܢܫܘܬܐ ܘܙܐ ܘܠܒܐ ܪܘܝܚܐ، ܠܐ ܡܬܚܡܢܝ ܗܘܐ. ܐܢܐ ܐܕܝܘܡ ܟܠ ܐܝܐ ܡܘ ܒܥܝܐ، ܐܝܐ ܩܡܘܕܝ ܝܠܗ ܐܬܝܐ؟ ܠܝܬ، ܝܥܢܝ، ܠܝܬ ܗܘ أمان ܕܐܝܓܗ. ܝܥܢܝ ܫܒܒܐ ܡܢ ܫܒܒܐ ܠܐ ܝܠܗ ܗܘܝܐ. ܠܐ، ܠܐ، ܠܐ. ܠܐ ܡܗܝܡܢ ܐܢܐ ܐܢܐ ܥܒܝܪܬܐ ܝܠܗ ܓܘ ܚܝܘܬܝ، ܐܢܐ ܟܡܐ ܓܗ̈ܐ، ܝܥܢܝ، ܗܘܝܬܐ ܝܠܗ ܓܘ ܐܘܪܚܝ ܐܢܐ ܣܩܐ ܠدوام، ܡܚܝܬܐ ܝܠܗ صافرة إنذار، ܡܬܩܬܩܬܐ ܬܪ̈ܥܢܐ، ܝܥܢܝ ܥܪ̈ܒܝܐ ܡܫܠܡܢ̈ܐ، ܦܬܚܝ ܗܘܐ ܠܬܪܥܐ ܘܐܢܐ، ܝܥܢܝ ܕܝܐ ܡܢ ܕܐܟܝ ܥܒܪܢ ܗܘܐ، ܝܥܢܝ، ܒܣ ܡܢ ܙܕܘܥܬܐ، ܡܚܚ ܗܘܐ ܠܬܪܥܐ، ܦܬܚܝ ܗܘܐ ܠܬܪܥܐ، ܥܒܪܚ ܗܘܐ ܗܠ ܓܕ ܦܪܩܐ ܗܘܐ ܘܕܐ ܦܠܛܚ ܗܘܐ. ܙܐ ܐܢܫ̈ܐ ܟܡܐ ܝܗܘܐ ܠܒܐ ܪܘܝܚܐ، ܟܡܐ ܝܗܘܐ ܦܫܝܛܐ، ܟܡܐ ܐܝܬ ܗܘܐ ܠܗ ܗܝܡܢܘܬܐ، ܟܡܐ ܐܝܬ ܗܘܐ ܐܢܫܘܬܐ. ܒܠܟܐ ܕܐܘܐ ܡܢܕܝ ܝܠܗ ܣܒܒ ܥܒܪܬܐ ܕتكنولوجيا ܫܒܘܩ ܐܡܪܚ ܥܠ ܚܝܘܬܐ، ܝܥܢܝ ܐܘܐ ܡܢܕܝ ܐܝܬܠܗ ܟܪ. ܣܒܒ ܐܬܝ ܚܕ ܚܕ ܓܗܐ ܕܚܙܝܐ فيديوهات ܓܘ social media ܘܕܒܙܕܥܝܐ ܐܬܝ ܓܘ ܒܝܬܟܝ. ܠܐ ܝܠܗ ܗܕܟ. ܝܥܢܝ ܝܠܦܚ ܥܕܬܐ ܕܢܘܟܪ̈ܝܐ ܫܒܘܩ ܐܡܪܚ ܒܘܫ ܙܘܕܐ ܡܢ ܫܘܝܚ ܥܕܬܐ ܕܝܢ ܐܕܝܘܡ ܝܘܡܐ. ܐܝܬܠܗ، ܗܘܝܬܐ ܝܠܗ ܡܥܒܕܢܘܬܐ ܐܠܢ ܐܢܐ تكنولوجيا ܐܚܪܢܐ ܝܘܡܐ ܩܐ ܝܘܡܐ ܝܘܚ ܒܝܕܥܐ اتجاه ܝܥܢܝ غرب، ܝܥܢܝ ܕܝܐ ܐܝܓܗ ܐܢܫ̈ܐ ܟܠ ܝܘܡ ܐܢܐ ܒܥܝܢ ܗܘܐ ܐܙܠܢ ܗܘܐ ܚܕܪܢ ܗܘܐ ܟܣ ܚܙܡܢ̈ܝ، ܫܩܠܢ ܗܘܐ ܓܢܝ ܐܙܠܢ، ܗܕܝܐ ܐܬܝ ܠܐ ܡܨܝܬ، ܐܠܐ مخبرة ܫܩܠܬ تلفون ܦܣܣܐ، ܐܚܬܘܢ ܒܬ ܗܘܝܬܘܢ ܓܘ ܒܝܬܐ، ܠܝܬ ܠܘܟܘܢ ܚܕ ܫܘܠܐ، ܚܕ ܦܘܠܚܢܐ، ܚܕ ܦܠܛܐ، ܐܠܐ ܫܩܠܬ ܦܣܣܐ، ܐܝܓܗ ܠܝܬ ܗܘܐ ܗܕܟܐ ܡܢܕܝ. ܐܝܓܗ ܟܠ 10 ܒܬ̈ܐ ܐܝܓܗ ܫܡܥܚ ܗܘܐ ܬܪ̈ܥܢܐ ܗܘܐ ܦܬܝܚܐ، ܟܠ ܥܒܪ ܗܘܐ ܡܚ ܐܢܫ̈ܐ ܕܒܝܬܐ ܗܘܐ ܗܘܐ ܚܕ ܥܡ ܕܗܘ ܐܚܪܢܐ. ܗܕܟ ܝܗܘܐ. ܕܝܐ ܠܐ، ܕܝܐ ܠܐ، ܠܐ ܝܠܗ ܗܕܟ. ܐܢܐ ܟܠ ܐܢܐ ܦܪܨܘܦܐܝܬ ܐܡܪܢ، ܐܢܐ ܐܢܐ ܡܢܕܝܢ̈ܐ ܠܐ ܐܬܝ ܣܘܕܝ ܡܢܗ. ܘܡܚܘܒܐ ܕܕܥܪܝ ܐܢܐ ܝܘܡܢ̈ܐ. ܬܟܠܬ. أكيد. ܐܚܪܢܐ، ܪܒܝܬܐ، ܡܚܘܒܐ ܚܕܝܬܚ ܒܚܘܬܡܐ ܕܐܗܐ ܬܦܩܬܐ ܕܝܢ، ܡܘܕܝ ܝܠܗ ܐܓܪܬܐ ܕܝܟܝ ܩܐ ܢܫ̈ܐ، ܩܐ ܒܢܬ̈ܐ ܫܒܘܩ ܐܡܪܚ ܒܘܫ ܙܘܕܐ ܐܢܐ ܥܠܝܡܬ̈ܐ ܕܐܗܐ ܝܘܒܠܐ ܚܕܬܐ، ܡܘܕܝ ܡܚܒܬ ܐܡܪܬ ܠܗܘܢ؟ ܩܕܡܝܐ ܐܡܪܢ ܗܘܝ ܨܚ ܘܣܠܡܬ. ܐܝ ܕܬܪܝ، ܟܡܐ ܕܡܨܝ، ܐܢ ܗܘܝ ܐܣܝܪ̈ܐ ܒܕܐܢܐ ܫܬܐܣ̈ܐ، ܒܘܫ ܨܦܝܝ ܝܠܗ ܩܐܠܝܗܝ. ܡܘܪܝ ܠܗ ܗܝ ܥܕܢܐ ܣܦܝܩܬܐ ܓܘ ܕܐܢܐ ܦܘܠܚܢ̈ܐ، ܐܝܢܐ ܡܘܬܪܢܐ ܐܢܐ ܦܘܠܚܢ̈ܐ. ܩܢܝ ܪܒܐ ܡܢܝܗܝ. ܒܘܫ ܨܦܝܝ ܝܠܗ ܡܢ ܡܘܪܝ ܠܗ ܥܕܢܝܗܝ social media، ܐܢ ܕܐܢܐ ܡܢܕܝܢ̈ܐ ܐܚܪ̈ܢܐ. ܘܗܪ ܗܕܟ ܐܚܢܢ ܐܘܡܬܐ ܕܝܢ ܣܢܝܩܬܐ ܝܠܗ ܩܕ ܐܚܢܢ ܦܠܚܚ ܒܘܫ ܙܘܕܐ ܩܐ ܡܪܕܘܬܐ، ܩܕ ܣܩܠܚ ܠܗ ܒܢܘܢ̈ܢ ܘܒܢܬ̈ܢ، ܩܐ ܕܥܬܝܕ ܩܕ ܗܘܐ ܠܢ ܒܢܘܢ̈ܐ ܡܘܪܕܢ̈ܐ، ܒܢܘܢ̈ܐ ܐܡܝܢܝ̈ܐ ܩܕ ܚܡܝ ܠܗ ܐܝܐ ܡܠܬ ܘܐܘܐ ܠܫܢܐ ܘܚܘܒܐ ܕܐܝܐ ܐܘܡܬܐ. أكيد. ܝܥܢܝ ܡܚܘܒܐ ܚܕܝܬܚ، ܐܓܪܬܐ ܕܝܘܟܘܢ من خلال ܦܘܠܚܢܐ ܕܝܘܟܘܢ ܐܕܝܘܡ ܓܘ ܚܘܝܕܐ ܕܢܫ̈ܐ، ܝܥܢܝ ܒܘܫ ܙܘܕܐ ܩܐ ܒܢܬ̈ܐ ܐܕܝܘܡ ܡܐܟ ܕܡܘܕܟܪܚ، ܕܠܐ ܗܘܝ ܒܠܝܓܐ ܐܚܟܝ ܥܠ social media، ܥܠ internet، ܝܥܢܝ ܕܐܟܝ ܝܬܘܢ ܡܕܘܥܐ، ܝܥܢܝ ܕܐܟܝ ܒܥܝܬ ܡܕܥܝܬ إنه ܫܒܘܩ ܐܡܪܚ استغلال ܥܒܕܝ ܠܗ ܩܐ ܕܐܘ ܡܢܕܝ social media، ܡܒܠܓܝ ܓܢܗ ܥܠ social media ܗܪ، ܐܝܢܐ ܒܡܡܛܝܬܐ ܕܦܘܠܚܢܐ ܕܝܗ، ܝܥܢܝ ܩܕ ܗܘܐ ܚܕ، ܫܒܘܩ ܐܡܪܚ ܚܕ ܥܕܢܐ ܡܘܬܪܢܐ. ܝܥܢܝ ܗܘܝ ܡܘܬܪܢܐ ܐܦ ܐܢܝ ܩܐ ܟܢܘܫܝܐ ܕܝܗ. ܡܨܝ ܐܘܐ تكنولوجيا ܐܘ ܠܝܘܗ ܩܐ فايدة ܕܒܪܢܫܐ. ܐܢܐ ܒܐܝܕܝ ܝܠܗ. ܐܢ ܒܥܝܢ ܡܦܠܚܢ ܒܐܘܪܚܐ ܕܘܙ، ܐܝܬ ܐܘܪܚܐ ܕܡܨܢ ܡܦܠܚܢ. ܒܣ ܐܢܐ ܡܠܚ ܐܢ ܐܢܝ ܥܕܢܐ ܩܕ ܠܐ ܥܒܪܐ ܒܡܢܕܝܢ̈ܐ ܣܦܝܩ̈ܐ. ܣܒܒ ܐܕܝܘܡ ܠܐ ܡܨܝܬ ܐܡܪܬ ܩܐ ܚܕ ܒܪܬܐ ܥܠܝܡܬܐ ܬܘ ܡܝܠܚ ܚܕ ܓܕܘܟ ܡܛܐ، ܝܢ ܥܒܕ ܚܕ تطريز، ܝܢ ܚܕ ܡܢܕܝ ܡܚ ܩܡܬܐ. ܒܠܟܐ ܕܢܫ̈ܐ ܕܩܡܬܐ ܡܢ ܐܢܝ ܝܗܘܐ ܙܥܘܪ̈ܐ ܝܠܦܝ ܗܘܘ، ܝܥܢܝ ܫܒܘܩ ܐܡܪܚ ܦܘܠܚܢܐ ܕܐܝܕܐ، ܚܝܛܐ، ܐܢܐ ܡܢܕܝܢ̈ܐ. ܝܥܢܝ ܐܕܝܘܡ ܠܐ ܡܨܚ ܐܡܪܚ ܩܐ ܒܢܬ̈ܐ ܕܐܕܝܐ، ܝܥܢܝ ܐܬܘܝܬܘܢ، ܒܠܓܝܬܘܢ ܥܠ تطريز، ܝܥܢܝ ܩܕ ܥܒܕܝܬܘܢ ܚܕ ܫܘܠܐ، ܝܥܢܝ ܐܝܬ ܡܨܝܬܐ ܩܐ ܗܕܟܐ ܡܢܕܝ ܝܢ ܠܐ؟ ܐܝܬ ܡܨܝܬܐ. ܗܕܝܐ ܓܘ ܕܫܬܐ، ܛܠܝܒܐ ܝܠܗ، ܐܢܝ ܛܠܝܒܐ ܝܠܗ ܝܥܢܝ ܐܝܬ إقبال ܥܠ ܕܐܘ ܡܢܕܝ. ܐܝܬ ܓܘ ܬܠܣܚ ܐܢܝ ܛܠܝܒܐ ܝܠܗ ܡܢܢ ܕܥܒܕܚ ܕܘܪܬܐ ܕܚܝܘܛܐ. ܒܣ ܫܒܘܩ ܡܢ ܗܕܟ ܐܝܬܠܢ ܕܘܪ̈ܝܬܐ ܐܚܪ̈ܢܐ ܐܚܪ̈ܢܐ. ܐܢܐ ܐܡܪܢ ܩܐ ܒܢܬ̈ܐ، ܝܥܢܝ شابات، ܥܠܝܡܬ̈ܐ. ܐܝܬܠܢ ܒܢܬ̈ܐ، ܒܣ ܚܫܒܢ ܓܘ أطراف ܒܘܫ ܡܢ ܓܘ ܢܘܗܕܪܐ. ܐܝܢܐ ܕܘܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ، ܥܒܕܚ ܒܘܬ تمكين المرأة، ܥܒܕܚ ܒܘܬ ܝܘܕܥܐ، ܥܒܕܚ ܒܘܬ ܚܝܘܛܐ، ܡܠܦܬܐ الكمبيوتر، ܟܠ ܡܢܕܝ. ܐܝܐ ܝܠܗ ܢܝܫܐ ܕܝܢ تثقيف المرأة ܡܢ ܟܠ ܓܓܠܐ. أكيد. ܝܥܢܝ ܟܡܐ ܕܗܘܝܐ ܡܪܕܘܢܬܐ ܢܩܒܐ ܒܘܫ ܗܘܝܠܗ ܡܥܒܕܢܘܬܐ ܓܘ ܟܢܘܫܝܐ ܕܝܗ ܐܕܝܘܡ. ܐܢܐ ܚܫܒܢ ܟܠ ܡܢܕܝ ܕܝܠܦܐ ܝܠܗ ܟܟܐ. أكيد. ܝܠܗ ܟܟܐ ܓܘ ܚܝܘܬܐ ܕܝܗ. ܝܠܦ ܠܗ ܩܝܣܐ ܕܟܘܣܐ، ܚܕ ܝܘܡܐ ܐܚܪܢܐ ܒܣܢܩܐ ܦܠܚܐ ܩܐ ܟܠܦܬ ܕܝܗ، ܩܐ ܓܢܐ ܕܝܗ. ܚܝܘܛܐ ܗܕܟ. ܒܘܬ مالية، ܒܘܬ إعلام، ܗܕܝܐ ܐܬܝ ܟܡܐ ܝܠܗ ܨܦܝܝ ܩܐܠܟ ܩܕ ܐܘܐ ܓܓܠܐ ܕܫܩܠܬ ܠܗ، ܐܘܪܚܐ ܕܝܬ ܦܠܚܐ ܓܘܗ ܕܝܗ. ܬܟܠܬ ܟܠܝܗܝ ܗܘܝ ܟܠ ܚܕ ܡܢ ܕܗܘ ܓܒܐ ܕܐܘܐ ܡܚܒ، ܠܐ ܐܢܐ ܐܡܪܢ ܠܐ، ܐܬܝ ܒܠܝܦܬ، ܠܐ. ܐܝܐ ܡܘܕܝ ܝܥܢܝ ܠܐ ܝܠܗ ܚܕ فرض ܥܠܗ، ܠܐ، ܠܐ، ܐܝܐ ܡܘܕܝ ܝܠܗ ܡܘܗܒܬܐ ܕܝܗ، ܡܘ ܒܥܝܐ ܩܢܝܐ ܩܐ ܓܢܐ ܕܝܗ. ܐܢܐ ܐܘܐ ܡܢܕܝ ܒܥܝܢ ܡܡܛܝܢ ܗܘܐ ܠܗ. ܬܪܐ ܦܬܝܚܐ ܝܠܗ، ܟܠ ܓܓܠܐ ܕܒܥܝܐ ܐܝܐ، ܐܚܢܝ ܗܙܪ ܝܘܚ. ܝܥܢܝ ܡܕܘܥܬ إنه ܝܬܘܢ ܗܙܪ ܐܕܝܘܡ ܩܕ ܡܣܬܩܒܠܝܬܘܢ ܟܠ ܡܘܗܒܬܐ ܕܗܘܝܐ، ܟܠ ܦܘܠܚܢܐ ܕܗܘܐ، ܩܐ ܫܒܘܩ ܐܡܪܚ ܒܘܫ ܥܒܕܝܬܘܢ تمكين ܩܐܠܗ. ܐܚܢܢ ܗܙܪ ܝܘܚ. ܟܠ ܕܘܟܬܐ، ܟܠ ܓܓܠܐ ܕܒܥܝ، ܡܘ ܐܝܟܐ ܒܥܝ، ܐܚܢܝ ܗܙܪ ܝܘܚ ܩܕ ܦܬܚܚ ܠܗ ܗܘ ܡܢܕܝ ܕܒܥܝ، ܩܕ ܝܠܦܝ، ܩܕ ܡܛܘܪܝ ܓܢܝܗܝ. أكيد. ܒܚܘܬܡܐ ܕܐܗܐ ܬܦܩܬܐ ܪܒܝܬܐ ܒܗܝܓܗ، ܦܘܠܚܢܐ ܕܥܬܝܕܝܐ ܡܘܕܝ ܐܝܬܠܗ ܚܘܝܕܐ؟ ܐܚܢܢ ܫܬܐܝܬ ܐܝܬܠܢ ܝܘܡܢ̈ܐ، ܝܥܢܝ، ܝܠܗ ܕܐܡܪܝ ܠܗ ثوابت، ܦܘܠܚܢܢ، نشاطات ܕܝܢ ܝܠܗ. ܩܐ ܝܘܡܐ ܕܫܒܪܐ، ܝܘܡܐ ܕܝܡܐ، ܝܘܡܐ ܕܐܬܐ ܬܒܝܠܝܐ، ܥܐܕܘ̈ܬܐ. ܝܗܒܐ ܠܢ، ܕܐܟܝ ܕܐܡܪܝ، ܝܥܢܝ ܡܐܟ ܚܕ ܣܘܪܓܕܐ ܝܠܗ موجود ܘܓܘܓܝܬܘܢ ܐܢܐ ܥܠܗ؟ ثوابت ܝܠܗ. ܒܣ مثلا ܐܝܬܠܢ زيارات، ܝܐ زيارات ܠܫܘܦܢ̈ܐ ܐܚܪ̈ܢܐ، ܠܡܕܪܫܝܬܐ، ܚܕ ܡܢ ܢܝܫܐ ܕܝܢ ܝܠܗ ܣܢܕܬܐ ܩܐ ܡܠܦܬܐ ܝܥܒܕܚ زيارات ܠܡܕܪܣܐ، ܡܟܪܡܚ ܝܠܘܦ̈ܐ ܕܝܢ، ܡܟܪܡܚ ܪ̈ܒܝܢܐ ܩܕܡܝ̈ܐ ܕܝܢܐ ܡܘܩܪܝܐ ܓܘ ܡܕܪܣܐ ܕܠܫܢܐ ܕܝܡܐ. ܐܝܢܐ ܐܝܬܠܢ ܬܚܡܢܝܬ̈ܐ ܪܒܐ، ܒܚܝܠܐ ܕܡܪܝܐ ܡܨܚ ܕܡܣܒܚ ܚܝܠܐ ܕܟܠܝܗܝ، ܘܐܚܢܝ ܠܐ ܟܠܚ. أكيد، ܒܚܝܠܐ ܕܐܠܗܐ. ܒܚܘܬܡܐ ܕܐܗܐ ܬܦܩܬܐ، ܡܚܒܢ ܡܩܪܘܢ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐܠܟܝ ܐܝܟ ܪܫܢܬܐ ܕܐܗܐ ܚܘܝܕܐ، وأكيد ܩܐ ܟܠܗ ܢܫ̈ܐ ܒܟܠܗ ܦܥܘ̈ܐ ܕܚܘܝܕܐ ܐܝܟܐ ܕܝܢܐ، ܩܘܒܠܛܝܒܘܬܐ ܓܘܪܬܐ ܩܐܠܘܟܘܢ، ܩܐ ܣܘܝܥܐ ܕܝܘܟܘܢ، ܩܐ ܦܘܠܚܢܐ ܕܝܘܟܘܢ ܒܓܓܠܐ ܕܡܗܝܪܬܐ ܕܢܫ̈ܐ ܓܘ ܟܠܗ ܐܬܪܢ ܚܒܝܒܐ. أكيد ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܥܠ ܕܐܘܐ ܦܘܠܚܢܐ ܕܝܘܟܘܢ، وأكيد ܒܣܝܡܬܐ ܪܒܐ ܪܒܝܬܐ ܒܗܝܓܗ ܥܠ ܦܘܠܚܢܐ ܕܝܟܝ ܘܥܠ ܕܐܗܐ ܬܦܩܬܐ ܕܩܡ ܥܒܕܚ ܠܗ ܡܢܟܝ ܐܕܝܘܡ. ܗܘܝܬ ܒܣܝܡܬܐ ܪܒܐ ܥܙܝܙܬܐ. ܒܛܠܒܢ ܡܢܬܝܬܐ ܩܐܠܟܝ ܩܐ ܐܬܝܪܝܬܐ ܕعراقية سريانية، ܗܡܫܐ ܗܘܝܬܘܢ ܠܩܕܡܐ ܘܦܘܠܚܢܘܟܘܢ ܗܘܐ ܐܡܝܢܝܐ ܩܐ ܝܪܬܘܬܐ ܕܐܘܡܬܐ ܕܝܢ ܘܠܫܢܐ ܕܝܢ. ܒܚܝܠܐ ܕܐܠܗܐ ܗܘܚ ܐܪ̈ܚܐ ܩܠܘܠ̈ܐ ܓܘ ܒܝܬܘܬ̈ܐ ܕܟܠܗ ܐܢܝ ܫܡܘܥ̈ܐ. أكيد. ܒܣܝܡܬܐ، ܒܣܝܡܬܐ ܪܒܐ ܪܒܐ. ܚܙܝܢ̈ܢ، ܐܚܢܝ ܗܠ ܐܟܐ ܡܛܝܚ ܠܚܘܬܡܐ ܕܐܗܐ ܬܦܩܬܐ ܕܝܢ. ܒܚܝܠܐ ܕܐܠܗܐ ܝܗܘܐ ܡܣܘܝܢܬܐ ܠܚܝܠܘܟܘܢ. أكيد ܒܬ ܗܘܝܐ ܠܢ ܐܪܚܬܐ ܚܕܬܐ ܒܬ ܬܦܩܚ ܥܡܗ ܒܚܠܩܬܐ ܚܕܬܐ ܡܢ ܚܘܪܙܐ ܕܝܢ ܫܡܝܪܡ. ܗܠ ܕܗܝ ܥܕܢܐ ܗܘܝܬܘܢ ܒܫܝܢܐ.